ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܣܒܪܢ ܕܗܘܝܬܘܢ ܒܟܠ ܛܒܬܐ ܘܒܣܝܡܘܬܐ. ܓܘ ܚܕܟܡܐ ܚܠܩܝ̈ܬܐ ܩܕܝܡ̈ܐ ܡܢ ܐܗܐ ܚܘܪܙܐ ܕܣܘܘܕܐ ܕܝܠܢܝܐ، ܡܣܘܩܒܠܐ ܝܘܢ ܚܕ ܡܢܝܢܐ ܡܢ ܐܡܢ̈ܐ ܡܝܩܪ̈ܐ، ܙܡܪ̈ܐ ܡܫܡܗ̈ܐ ܘܝܕܝܥ̈ܐ، ܐܢܝ ܕܡܨܢ ܐܡܪܢ ܕܝܗܘܘ ܡܢ ܝܘܒܠܐ ܩܕܡܝܐ، من الجيل الأول، ܕܫܘܪܝܐ ܝܢܐ ܒܙܡܪܐ ܡܢ ܫܘܪܝܐ ܕܫܒܥܝ̈ܐ ܘܗܠ ܐܕܝܘܡ ܝܘܡܐ، ܛܠܒܚ ܠܗܘܢ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ. ܚܙܐ ܠܝ ܣܢܝܩܬܐ ܝܠܗ ܘܛܠܝܒܬܐ ܝܠܗ ܕܝܗܒܚ ܦܪܣܬ ܐܦ ܩܐ ܚܕ ܡܢܝܢܐ ܡܢ ܐܡܢ̈ܐ، ܡܢ ܙܡܪ̈ܐ ܕܝܘܒܠܐ ܕܩܐܡ، الجيل الحالي، ܡܢ ܙܡܪ̈ܐ ܥܠܝܡ̈ܐ، ܩܕ ܡܝܬܚ ܒܗܪܐ، نسلط الضوء، ܥܠ ܡܙܠܬܐ ܕܝܗܝ، مشوار ܕܝܗܝ، ܥܠ ܙܡܪ̈ܝܬܝܗܝ، ܥܠ ܬܚܡܢܝ̈ܬܝܗܝ، ܪܥܝܢܝܗܝ ܒܘܬ ܡܘܣܝܩܐ ܘܙܡܪܐ، ܘܦܪܝܫܐܝܬ ܐܢ ܐܡܢ̈ܐ، ܐܢ ܙܡܪ̈ܐ ܕܡܨܝ ܠܗ ܫܩܠܝ ܚܕ ܫܘܦܐ ܓܘ ܡܫܛܚܐ ܕܙܡܪܐ، في ساحة الغناء، ܩܢܝܐ ܝܢܐ ܡܚܒܬܐ ܕܟܢܫܐ. ܘܥܠ ܕܐܗܐ ܥܡܝ ܝܠܗ ܐܕܝܘܡ ܓܘ ܣܬܘܕܝܘ ܒܐܗܐ ܚܠܩܬܐ ܐܡܢܐ ܡܝܩܪܐ ܘܙܡܪܐ ܕܡܨܢ ܐܡܪܢ ܥܠܝܡܐ، ܣܬܝܦܢ ܣܝܡܘܢ. ܒܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܐܡܢܐ ܡܝܩܪܐ ܓܘ ܕܐܗܐ ܣܘܘܕܐ ܕܝܠܢܝܐ. ܒܣܝܡܐ ܪܒܐ ܪܒܝ، ܐܝܩܪܐ ܪܒܐ ܓܘܪܐ ܝܠܗ ܩܕ ܟܕ ܠܘܟܘܢ ܩܐ ܕܝܝ ܐܝܟ ܙܡܪܐ ܡܢ ܢܘܗܕܪܐ، ܩܕ ܗܘܝܢ ܚܕ ܐܪܚܐ ܓܘ ܐܬܝܪܝܬܐ ܕܥܝܪܩܝܬܐ ܣܘܪܝܝܬܐ، ܘܛܢܢܐ ܕܡܢܬܢ ܡܢܘܟܘܢ. ܗܘܝܬ ܪܒܐ ܒܣܝܡܐ، ܐܦ ܐܚܢܢ ܘܠܝܬܐ ܝܠܗ ܐܠܢ، ܘܐܝܬܠܢ ܐܝܩܪܐ ܡܝܩܪܘܬܘܟ ܐܝܟ ܚܕ ܐܡܢܐ ܝܕܝܥܐ، ܘܐܢܐ ܝܗܒܠܝ ܦܣܣܐ ܩܐ ܓܢܝ ܕܐܡܪܝ ܙܡܪܐ ܥܠܝܡܐ، ܝܥܢܝ ܚܫܒܢ ܗܪ ܝܘܬ ܥܠܝܡܐ، ܝܥܢܝ ܐܦܢ ܐܝ ܚܘܪܘܬܐ ܕܩܠܐ، ܐܠܗܐ ܝܗܒܠܘܟ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ. ܒܣܝܡܐ، أكيد ܥܠܝܡܚ، ܐܝܢܐ ܣܒܒ دائما ܒܥܝܚ ܝܠܦܚ. ܘܥܠܝܡܘܬܐ ܝܠܗ ܒܠܒܐ ܘܪܘܚܐ. ܡܟܬܝ ܕܡܪܐ. ܘܐܦ ܒܫܢ̈ܐ ܚܫܒܢ ܗܪ ܥܠܝܡܐ، ܗܐ، ܬܡܡ. ܒܫܢ̈ܐ ܗܝܟ، ܒܠܟܐ ܕܚܙܝܬ ܠܝ ܕܩܢܐ ܚܘܪܐ، ܐܝܢܐ ܒܫܢ̈ܐ ܗܠܐ ܙܥܘܪܢ. ܚܘܠܡܢܐ ܛܒܐ ܒܚܝܠܐ ܕܐܠܗܐ. ܡܝܩܪܐ ܣܬܝܦܢ، ܡܘܗܒܬܐ ܕܩܠܐ، ܕܐܟܝ ܪܓܫ ܠܘܟ ܕܐܝܬܠܘܟ ܩܠܐ ܒܣܝܡܐ ܕܙܡܪܬ، ܐܢܬ ܒܓܢܘܟ ܝܢ ܐܢܫ̈ܐ ܕܚܕܪ̈ܘܢܘܟ؟ ܐܝܐ ܕܩܠܐ ܝܗܘܐ، أكيد، ܝܥܢܝ ܡܨܚ ܐܡܪܚ ܡܓܕ ܕܝܘܚ ܗܘܐ ܙܥܘܪ̈ܐ. ܐܚܢܝ ܟܢܘܗܕܪܐ، ܓܘ ܢܘܗܕܪܐ ܒܝܬܘܬܢ، ܝܥܢܝ ܒܝܬܘܬܝ ܡܪ̈ܘܬܐ ܕܚܝܚ ܗܘܐ ܓܘ ܡܕܝܢܬܐ ܕܢܘܗܕܪܐ، ܡܢ ܡܕܝܢܬܐ ܕܢܘܗܕܪܐ. ܪܒܐ ܐܬܝ ܗܘܐ ܐܢ ܐܢܫ̈ܐ ܕܫܢܬܐ ܕ90، 90 ܓܕ ܐܬܝ ܗܘܐ ܒܥܝ ܦܠܛܝ ܗܘܐ ܡܢ ܐܬܪܐ. ܦܡܢ ܪܒܐ ܡܢ ܒܢܬ ܥܡܝ، ܒܚܠܘ̈ܬܝ، ܐܬܝ ܗܘܐ ܐܝܟܐ ܐܬܝ ܗܘܐ ܟܣܠܢ. ܓܘ ܒܝܬܢ ܦܝܫܝ ܗܘܐ. ܩܡ ܦܠܛܝ ܗܘܐ ܐܙܠܝ ܗܘܐ ܠܬܘܪܟܝܐ، ܡܛܝ ܗܘܐ ܕܒܫܘܦܐ ܒܥܝ ܗܘܐ ܠܗ. ܘܗܠܒܬ ܙܚܡܬ ܗܘܐ ܒܕܐܢ ܫܢ̈ܐ ܕܦܠܛܬܐ ܬܡܐ. ܐܝ ܡܬܢܘܝܢܐ ܕܗܕܟܐ ܠܗ ܡܫܘܪܝܬܐ ܝܥܢܝ ܩܨܬ. ܡܝܬܐ ܠܗ ܚܕ ܬܘܢܝܬܐ، ܚܕ ܩܨܬ، ܚܕ ܓܕܫܐ، ܗܐ. ܪܒܐ ܨܦܝܝ. ܪܒܐ ܡܢ ܒܚܠܝ ܐܢܝ، ܝܥܢܝ ܒܚܠܝ ܕܐܢܝ، ܝܥܢܝ ܫܘܬܐ ܕܝܡܝ، ܪܒܐ ܡܢܗ ܡܚܝ ܗܘܐ ܛܢܒܘܪ، ܡܚܝ ܗܘܐ ܙܡܪܝ ܗܘܐ. ܦܐܢܐ ܗܠܐ ܙܥܘܪܢ ܗܘܐ ܪܒܐ، ܝܥܢܝ 6، 7 ܫܢ̈ܐ ܦܠܛܝܢ ܗܘܐ ܒܥܕܢܐ ܕܝܗ، ܒ90 ܡܪܢ ܠܘܟ. ܐܢܝ ܙܡܪܝ ܗܘܐ ܬܝܒܐ ܬܡܐ، ܝܥܢܝ ܡܢ ܐܢܝ ܚܕ ܒܒܝ ܩܕ ܗܘܝ ܦܝܫܝ ܗܘܐ ܗܘܝ ܗܘܐ ܬܝܒܐ ܓܘ ܒܝܬܐ، ܟܐ ܙܡܪܝ ܗܘܐ. ܦܐܢܐ ܗܘ ܡܢܕܝ ܪܒܐ ܡܘܚܒ ܗܘܐ ܠܝ. ܘܝܠܝܦ ܗܘܐ ܠܝ ܚܕܟܝ ܚܕܟܝ ܡܢ ܐܗܐ. ܗܠ ܕܝ ܥܕܢܐ ܕܝܠܗ ܚܝܫܐ، ܘܠܝ ܒܚܕ ܓܗܐ ܒܙܥܘܪܘܬܐ ܕܟܢ ܙܡܪܢ ܗܘܐ، ܝܥܢܝ ܦܝܫܬܐ ܗܘܐ ܕܐܟܝ ܩܝܡܢ ܙܡܪܐ ܐܦ ܐܢܐ، ܦܐܢ ܐܢܫ̈ܐ ܙܝܠܐ ܠܗܘܢ ܚܕ ܒܒܝ ܪܒܐ ܡܚܒ ܗܘܐ ܠܗ. ܡܢܝܚ ܡܝܬܢܐ. ܪܒܐ ܡܚܒ ܗܘܐ ܠܗ ܙܡܪܐ، ܩܒܠ ܐܡܪ ܗܘܐ ܠܝ ܕܙܡܘܪ. ܘܬܢ ܙܡܪ ܗܪ ܙܡܪܬܐ، ܚܕ ܙܡܪܬܐ ܗܘܐ. ܬܢܝܢ ܗܘܐ ܠܗ ܐܝ ܬܢ ܗܘܐ ܠܝ ܦܢܐ. ܘܚܕܟܝ ܚܕܟܝ ܟܐ ܬܚܪܬ ܠܗ ܡܘܕܝ ܗܘܐ؟ ܗܐ، ܐܝ ܬܚܪܢܐ ܗܠܐ ܕܝܐ ܓܘ ܒܠܝ ܝܠܗ. ܐܝ ܗܘܐ ܠܐ، ܠܐ، ܐܢܐ ܒܪܒܐ ألحان ܦܝܫܬܐ ܝܠܗ ܙܡܪܬܐ. ܐܝܢܝ ܙܡܪܬܐ؟ ܡܚ ܡܘܠܐ ܗܘܐ ܕܘܪܐ ܣܡܢܐ. ܗܐ، ܕܘܪܐ ܣܡܢܐ. ܗܕܟܐ ܗܘܐ. ܚܙܐ ܠܗܘܢ ܥܝܢܬܝ، ܡܕܘܪܒܢܐ ܠܒܝ ܘܦܪܝܫ ܠܗ ܚܕܘܬܝ. ܗܐ، ܒܢ ܐܝܬ ܦܪܫܬܐ ܠܐ ܫܒܩ ܠܗ ܐܬܪܐ ܕܬܙܝ ܘܡܠܚܡ ܠܗ ܗܘܐ ܠܗ ܗܕܟܐ كلمات. ܝܡܝ ܠܐ ܒܟܝܐ ܕܫܡܘܠܐ ܩܠܝ، ܦܪܨܘܦܐ ܚܡܫܐ ܠܒܠܝ، ܗܕܟܐ ܡܢܕܝ ܗܘܐ. ܦܐ ܝܠܝܦܢ ܗܘܐ ܠܗ ܘܒܝ ܙܡܪܬܐ ܟܠ ܫܘܦܢ ܗܪ ܐܝܗ ܝܢ ܙܡܪܐ. ܦܗܕܟܐ ܝܥܢܝ ܪܒܐ ܩܡ ܡܚܒ ܗܘܐ ܠܗ ܐܘܢܝ ܚܕ ܒܒܝ ܗܘ ܡܢܕܝ. ܗܠ ܩܕ ܦܝܫ ܠܝ ܚܕܟܝ ܚܕܟܝ ܒܓܘܪܐ ܩܝܡܝ ܫܡܥܐ ܙܡܪ̈ܝܬܐ ܕܙܡܪ̈ܐ ܕܝܢ ܡܫܡܗ̈ܐ. ܪܒܐ ܡܢ ܙܡܪ̈ܝܬܐ ܩܡ ܝܠܦܢ ܠܗܘܢ، ܪܒܐ ܝܠܝܦܐ ܡܢ أداء، ܐܘܪܚܐ ܕܙܡܪܐ ܗܕܟ ܗܘܝܐ ܣܘܪܬ ܨܦܝܬܐ، ܐܢܐ ܟܠ ܡܢܕܝܢ̈ܐ ܩܡ ܝܠܦܢ ܗܘܐ ܠܗ. ܗܠ ܩܕ ܥܒܝܪ ܗܘܐ ܠܝ ܫܢܬܐ ܕ2010 ܓܘ ܦܪܩܬܐ ܕܝܗ، ܙܡܪܬܝ ܩܕܡܝܬܐ ܩܡ ܡܨܠܝܢ ܗܘܐ ܠܗ ܘܩܡ ܥܒܕܝܢ ܗܘܐ ܠܗ video clip ܬܚܘܬ ܫܡܐ ܕܚܫܘܠܝ ܚܒܪ̈ܢܝ. ܡܢ ܕܝ ܥܕܢܐ ܡܫܘܪܝ ܗܘܐ ܠܝ. ܚܝܫܐ ܒܐܘܪܚܐ ܕܙܡܪܐ. ܚܝܫ ܗܘܐ ܠܝ ܒܐܘܪܚܐ ܕܙܡܪܐ. ܒܘܩܪܐ ܬܪܝ، ܚܕ ܣܗܡܐ ܡܢܗ ܝܗܒܠܘܟ ܦܘܢܝܐ ܠܩܕܡܐ، ܐܝܢܐ ܒܬ ܒܩܪܢ ܩܐ ܡܝܩܪܘܬܘܟ. ܐܝܓܗ ܕܝܕܥ ܠܘܟ ܐܝܬܠܘܟ ܩܠܐ ܒܣܝܡܐ ܩܐ ܙܡܪܐ، ܐܝܬܠܘܟ ܢܬܐ ܐܡܪܚ ܡܘܣܝܩܝܬܐ، ܩܛܥ ܠܘܟ ܐܙܠܬ ܒܐܘܪܚܐ ܕܙܡܪܐ. ܬܠܬܐ ܐܘܪ̈ܚܬܐ ܝܢ ܬܠܬܐ ܢܘܩܙ̈ܐ ܓܪܓ ܥܒܕܬ ܗܘܐ ܠܗ، ܚܕ ܡܢܗ ܝܢ ܬܪܝ ܡܢܗ ܝܢ ܬܠܬܢ. ܚܕ ܡܢܗ ܩܡ ܓܘܒܬ ܠܗ. ܐܪܐ ܚܝܫܬ، ܗܠ ܚܝܫܬ ܠܕܪܫܬܐ ܕܡܘܣܝܩܐ، دراسة موسيقى، ܝܢ ܫܡܥܬܐ ܕܙܡܪ̈ܝܬܐ ܕܐܡܢ̈ܐ ܕܩܡ ܡܢܘܟ ܐܝܐ ܐܡܝܪܐ ܠܘܟ، ܐܡܝܪܘܟ ܡܫܘܪܝܐ ܝܘܢ ܫܡܥܐ، ܝܢ ܚܪܫܐ ܫܘܪܝܬ ܙܡܪܐ، ܦܡܘܕܝ ܒܘܬ ܕܪܫܬܐ ܕܡܘܣܝܩܐ، ܠܐ ܡܬܚܡܢܐ؟ ܒܘܬ ܕܪܫܬܐ ܕܡܘܣܝܩܐ ܐܢܐ كدراسة أكاديمية؟ ܗܐ، ܡܬܚܡܢ ܗܘܐ ܠܝ ܩܡ، ܐܝܓܗ ܕܥܒܝܕ ܗܘܐ ܠܝ ܙܡܪܬܐ ܩܕܡܝܬܐ، ܗܪ ܗܕܟ ܝܠܝܦ ܗܘܐ ܠܝ، ܙܝܠ ܗܘܐ ܠܝ ܚܕ ܬܪܝ course ܫܩܝܠܝ ܗܘܐ ܠܝ ܟܣ ܐܡܢܐ ܥܙܝܙܐ ܣܥܕ ܙܝ، ܡܚܝܢܐ ܓܝܬܪ. ܗܐ. ܚܘܒܝ ܩܪܝ ܩܠܐ ܕܝܗ. ܝܠܝܦ ܗܘܐ ܠܝ ܚܕ ܬܪܝ course ܡܢܗ ܕܝ ܬܡܐ ܘܚܪܬܐ ܦܝܫ ܗܘܐ ܠܗ ܐܢܐ ܒܓܢܝ ܗܪ ܓܘ ܒܝܬܐ ܡܕܪܘܒܐ. ܐܝܢܐ ܠܐ ܐܡܪܢ ܝܘܢ professional. No، ܐܝܢܐ ܚܕ ܣܗܡܐ ܡܢ music، ܡܢ ܓܝܬܪ، ܨܦܝܝ. ܢܘܬ، ܝܥܢܝ ܡܚܕ ܠܚܕ ܡܐܢܐ ܡܘܣܝܩܝܐ. ܠܫܡܥܬܐ ܕܢܬܐ. ܗܐ، ܐܦ ܝܠܗ ܚܕ ثقافة. أكيد. ܐܢ ܗܘܝܬ ܚܝܠܢܐ ܟܙܡܪܐ، ܟܙܡܪܐ، ܝܥܢܝ ܗܘ ܡܢܕܝ ܒܘܫ ܐܢܢܩܝܐ، ܩܕܡ ܕܝܠܦ ܚܕ ܡܢܕܝ music، ܓܪܓ ܗܘܝ ܗܘܝܐ ܢܬܐ ܚܝܠܢܬܐ. ܗܘܝܐ ܠܗ ܢܬܐ ܚܝܠܢܬܐ ܒܘܫ ܫܩܠ ܠܗ ܡܢܕܝ ܓܠܕܐ. ܐܢܐ ܐܚܪܢܐ تمرين ܒܥܝܐ ܠܗ. ܪܒܐ ܕܘܙ. ܝܥܢܝ ܡܢܕܝܢ̈ܐ تمرين ܒܥܝܐ ܠܗ. ܦܐܢܐ ثقافة ܕܚܙܝܢ ܙܡܪܐ ܓܪܓ ܗܘܐ ܠܗ ܢܬܐ. ܢܬܐ ܕܝܗ ܗܘܝܐ ܚܝܠܢܬܐ، ܫܡܥ ܨܦܝܝ، ܙܡܪ ܨܦܝܝ، ܟܠ ܡܢܕܝ ܗܘܐ okay. ܪܒܐ كرأيي ܨܦܝܝ، ܐܢܐ، رأيي ܐܢܐ. ܪܥܝܢܐ ܐܝܬ ܠܗ ܚܕ ܣܗܡܐ ܪܒܐ ܡܢ ܬܪܝܨܘܬܐ، ܝܥܢܝ من الصحة، ܚܕ ܒܘܩܪܐ ܐܚܪܢܐ ܗܕܝܐ ܐܝܬ ܠܝ ܢܝܫܐ ܡܢܗ، ܐܝܬ ܠܝ غاية ܡܢܗ، ܣܒܒ ܝܠܗ موضوع ܓܘܪܐ وعميقا ܘܐܢܐ ܚܫܢ ܫܒܩܢ ܗܘܐ ܠܗ ܩܐ ܣܗܡܐ ܬܪܝܢܐ ܕܐܗܐ ܣܘܕܐ، ܐܝܢܐ ܗܪ ܒܐܡܪܢ ܗܕܝܐ. ܗܕܝܐ ܡܫܘܪܐ ܠܘܟ ܐܢܬ ܝܘܬ ܥܠܝܡܐ، ܚܙܝܐ ܐܝܬܠܘܟ ܚܕ ܡܘܗܒܬܐ ܒܩܠܐ، ܐܝܬܠܘܟ ܚܕ ܢܬܐ ܡܘܣܝܩܝܬܐ، ܩܛܥ ܠܘܟ ܕܐܙܠܬ ܒܐܘܪܚܐ ܕܙܡܪܐ، ܚܕ ܡܢ ܡܠܦܝܬܐ ܩܐ ܓܢܘܟ، ܫܒܘܩ ܡܢ ܕܪܫܬܐ، ܫܒܘܩ ܡܢ تمرين، ܒܫܡܥܝܬ ܠܙܡܪ̈ܐ ܐܢ ܩܕܝܡ̈ܐ، ܙܡܪ̈ܝܬܐ ܐܢ ܩܕܝܡ̈ܐ. ܐܝܓܗ ܗܘܝܐ ܡܘܣܝܩܐ ܥܪܒܝܬܐ، العربية، ܝܢ ܡܘܣܝܩܐ ܕܒܢܝ̈ ܥܡܢ ܐܚܢܢ ܣܘܪܝܐ ܐܬܘܪܝܐ. ܚܫܘܠܐ ܓܢܘܟ ܓܘ ܫܘܪܝܐ ܘܒܥܝܬ ܫܡܥܬ ܕܐܢܝ ܙܡܪ̈ܝܬܐ ܘܕܐܢܝ ܙܡܪ̈ܐ. ܐܝܢܝ ܡܓܒܬ، ܙܡܪ̈ܐ ܥܬܝܩ̈ܐ ܕ70 ܘ80، ܐܡܪܚ ܠܗ زمن الجميل، ܝܢ ܙܡܪ̈ܐ ܕܐܕܝܘܡ ܝܘܡܐ، جيل ܕܐܕܝܘܡ، ܘܩܡܘ؟ ܗܠܒܬ ܪܒܝ ܒܙܡܪ̈ܝܬܐ ܥܬܝܩ̈ܐ أكيد ܟܠܢ ܝܘܚ ܩܝܡܐ ܒܐܢܝ ܙܡܪ̈ܝܬܐ ܕܝܠܗ ܦܝܫܐ ܙܡܝܪܐ ܒ70 ܘ80 ܘܐܢ ܩܕܡ ܥܕܢܐ ܘ90 ܡܢ ܐܡܢ̈ܐ ܕܝܢ ܓܢܒܪ̈ܐ. ܐܝܢܐ ܒܕܘܙܘܬܐ ܐܦ ܗܕܝܐ ܐܝܬ ܪܒܐ ܡܢ ܙܡܪ̈ܝܬܐ ܪܒܐ ܣܘܕܢ̈ܐ. ܝܥܢܝ ܐܢ ܕܐܡܪܚ ܡܢ 2000، okay، ܡܢ 2000، ܝܥܢܝ ܫܢܬܐ 2000 ܘܗܠ ܗܕܝܐ ܝܠܗ جيل ܚܕܬܐ. ܝܥܢܝ ܪܒܐ ܡܢ ܣܗܡܐ ܕܙܡܪ̈ܝܬܐ ܕܝܠܗ ܨܠܝܐ ܪܒܐ، ܝܥܢܝ ܕܡܫܡܥܬܐ ܒܣܝܡܐ. So، ܝܥܢܝ ܡܨܝܬ ܐܡܪܬ ܐܚܢܝ ܐܣܝܪܚ ܒܗܘ ܡܢܕܝ ܥܬܝܩܐ. ܗܡܫܐ ܡܢܕܝ ܕܡܕ ܦܐܫ ܥܬܝܩܐ ܐܢܫܐ ܒܘܫ ܡܚܒ ܠܗ. ܘܗܘ اختلاف، ܝܥܢܝ ܕܐܝܬ ܡܘܕܝ ܐܡܪ ܠܘܟ، ܝܥܢܝ okay، ܩܕܡ ܥܕܢܐ جيل ܕܩܕܡ ܥܕܢܐ ܠܐ ܝܠܗ ܡܐܟ جيل ܕܗܕܝܐ. ܝܥܢܝ ܐܝܬ فرق ܡܐܟܐ ܠܫܡܝܐ ܒܝܢ ܪܒܐ ܝܠܗ، ܪܒܐ ܝܠܗ، ܦܘܪܫܘܢܝܐ ܪܒܐ ܝܠܗ. ܘܠܐ ܒܣ ܓܘܢ ܗܘ ܡܢܕܝ، ܓܘ ܟܠܗ ܕܘܢܝܐ ܗܕܟܐ ܝܠܗ. ܝܥܢܝ ܓܘ ܟܠܗ ܟܢܘܫܝܐ، مجتمعات. ܟܠܗ مجتمعات ܝܠܗ ܗܘ ܡܢܕܝ. ܝܥܢܝ ܙܡܪ̈ܝܬܐ ܐܢ ܫܡܥܚ English، ܙܡܪ̈ܝܬܐ ܕܩܕܡ ܥܕܢܐ ܠܐ ܝܠܗ ܡܐܟ ܙܡܪ̈ܝܬܐ ܕܗܕܝܐ. So ܐܦ ܗܘ ܡܢܕܝ ܗܘܝܐ ܝܠܗ اختلاف. ܒܝܢ ܗܘ ܡܢܕܝ ܐܢܐ ܚܕ ܒܣܗܡܐ ܕܓܢܝ، ܐܢ ܗܘܝܢ ܚܝܐ ܓܘ ܕܗܘ زمن، ܐܢ ܗܘܝܢ ܚܝܐ ܓܘ ܕܗܘ زمن، ܒܠܟܐ ܕܗܘ ܡܢܕܝ ܕܝܠܗ ܗܘܝܐ ܕܐܝܐ ܠܐ ܡܚܒܢ ܗܘܐ ܠܗ. ܐܝܢܐ ܐܚܢܢ ܚܝܐ ܗܡ ܡܢ ܕܗܘ زمن، ܕܝܘܚ ܙܥܘܪ̈ܐ ܒ90 ܘܩܝܡܚ، ܘܚܫܡܝ ܠܗܘ زمن ܒܣܝܡܐ. ܐܦ ܗܘ زمن ܕܝܘܚ ܓܘ ܕܝܗ، ܗܠ ܗܘܚ ܓܘ ܕܝܗ ܐܚܢܝ. ܗܘܚ ܝܠܦܐ ܡܢ ܬܪܘܝ ܫܘܦܢ̈ܐ. ܪܒܐ ܨܦܝܝ. ܦܐܢܐ، ܐܢܐ ܚܕ ܒܣܗܡܐ ܕܓܢܝ ܐܝܬ ܪܒܐ ܙܡܪ̈ܝܬܐ ܗܕܝܐ ܪܒܐ ܒܣܝܡ̈ܐ، ܒܠܟܐ ܕܥܕܢܐ ܕܝܗ، ܐܦ ܥܕܢܐ ܕܝܗ ܐܝܬ ܗܘܐ ܐܠܦ̈ܐ ܕܙܡܪ̈ܐ، ܐܠܦ̈ܐ ܕܙܡܪ̈ܝܬܐ ܐܝܬ ܗܘܐ. ܐܝܢܐ ܠܝܬ ܗܘܐ ܡܐܟ ܕܝܠܗ ܕܝ social media ܓܘ ܦܠܛܐ ܘܢܫܪܐ ܓܘ ܟܠܗ ܕܘܢܝܐ. ܒܠܟܐ ܘثق ܒܗܘ ܡܢܕܝ ܝܕܥܢ ܐܢܐ، إنه ܪܒܐ ܡܢ ܙܡܪ̈ܝܬܐ ܗܡ ܝܢܐ ܕܩܕܡܬܐ ܠܐ ܝܠܗ ܫܩܝܠܐ ܫܘܦܐ. ܠܐ ܝܠܗ ܡܛܝܐ، ܣܒܒ ܒܠܟܐ ܕܠܐ ܗܘܐ ܨܦܝܝ، ܠܐ ܗܘܐ ܒܣܝܡܐ، ܕܗܘ زمن ܕܝܗܘܐ ܐܢܝ ܚܝܐ. ܦܝܫܐ ܝܠܗ ܐܢ ܕܝܠܗ ܒܘܫ ܨܦܝܝ ܡܢ ܟܠܗ، ܘܚܝܐ ܝܠܗ ܙܡܪ̈ܝܬܐ ܕܝܗ. ܐܦ ܗܕܝܐ نفس ܡܢܕܝ ܝܠܗ ܒܪܐ، ܒܣ ܡܘܕܝ ܗܕܝܐ ܟܠ ܡܢܕܝ ܡܐܟ ܕܐܡܪܝ ܐܫܟܪܐ ܝܠܗ. ܡܒܝܘܢܐ ܝܠܗ ܓܘ ܡܨܬ ܠsocial media، ܡܒܝܢ ܩܡ ܐܢܫ̈ܐ ܟܠܗ ܚܙܝ ܠܗ ܐܢ ܝܠܗ ܨܦܝܝ ܝܢ ܠܐ ܝܠܗ ܨܦܝܝ. ܦܐܝ ܬܚܡܢܬܐ ܝܠܗ. ܘܐܢܐ ܦܪܨܘܦܐܝܬ ܡܝܩܪܢܐ ܬܚܡܢܬܐ ܕܡܝܩܪܘܬܘܟ ܘܝܠܗ ܚܕ ܪܥܝܢܐ ܡܝܩܪܐ، ܐܝܢܐ ܒܥܝܢ ܐܡܪܢ، ܕܐܘܐ ܦܘܢܝܐ ܕܝܘܟ ܡܝܩܪܘܬܘܟ ܡܓܘܪܒ ܠܘܟ ܡܒܨܪܬ ܐܝ ܗܘܐ، ܐܡܪܚ ܠܗ ܒܥܪܒܝ، ܐܝ ܣܦܝܩܘܬܐ ܕܐܢܐ ܚܫܒܢ ܐܝܬܢ ܒܝܢ ܐܡܢܐ ܕܙܒܢܐ ܫܦܝܪܐ، فن الزمن الجميل، ܘܒܝܢ ܐܡܢܐ ܕܐܕܝܘܡ ܦܪܝܫܐܝܬ ܒܘܬ ܙܡܪ̈ܢ ܗܡܙܘܡܐ. ܫܪܪܐ ܝܠܗ ܕܐܝܬܠܢ ܐܕܝܘܡ ܚܕܟܡܐ ܙܡܪ̈ܐ ܥܠܝܡ̈ܐ، ܐܝܬܠܗܘܢ ܩܠܐ ܒܣܝܡܐ، ܐܝܬܠܗܘܢ ܙܡܪ̈ܝܬܐ ܒܣܝܡ̈ܐ، ܠܐ ܡܨܚ ܣܪܒܚ ܠܗ ܗܘ ܡܢܕܝ. ܐܝܢܐ ܩܡܘܕܝ ܗܘ ܙܒܢܐ ܦܝܫܐ ܝܠܗ ܩܪܝܐ ܙܡܪܐ ܕܙܒܢܐ ܫܦܝܪܐ، فن أو غناء الزمن الجميل؟ ܣܒܒ ܙܡܪ̈ܝܬܐ ܒܘܫ ܐܝܬ ܗܘܐ ܠܗܘܢ عمق ܒܚܒܪ̈ܢܐ، ܒܩܝܢܬܐ، ܘܫܘܕܝܐ الدليل إنه ܗܠ ܐܕܝܘܡ ܝܘܡܐ ܦܝܫܢܐ ܝܠܗ ܒܬܪ 50، 60 ܫܢ̈ܐ ܘܒܬ ܗܘܝ ܦܝܫܢܐ ܒܫܢ̈ܐ ܟܠܗ ܕܝܠܗ ܒܐܬܝܐ. ܨܦܝܝ، ܐܢ ܥܒܕܚ ܕܪܩܘܒܠܝܘܬܐ، مقارنة، ܟܡܐ ܡܢ ܙܡܪ̈ܝܬܐ ܕܐܕܝܘܡ ܝܘܡܐ، ܘܐܝܬܢ ܙܡܪ̈ܝܬܐ ܒܣܝܡ̈ܐ ܘܐܝܬܢ ܐܡܢ̈ܐ ܒܪܘܝܐ، مبدعين ܘܫܦܝܪ̈ܐ، ܘܛܘܦܣܐ ܚܕ ܡܢ ܕܐܢܝ ܝܠܗ ܡܝܩܪܘܬܘܟ ܘܙܡܪ̈ܐ ܐܚܪ̈ܢܐ ܕܩܕܡ ܕܐܝܐ ܚܠܩܬܐ ܘܒܬܪ ܕܐܝܐ ܚܠܩܬܐ، ܐܢܐ ܩܡ ܡܬܢ ܠܗܘܢ ܐܝܟ ܐܪ̈ܚܐ ܘܐܢܐ ܠܐ ܡܝܬܝܢ ܐܪ̈ܚܐ، ܝܥܢܝ ܐܝܟ ܕܐܡܪܚ ܒܚܕ ܫܘܝܐ ܠܐ ܪܒܐ ܒܪܘܝܐ، مبدع. ܐܝܢܐ ܗܪ ܐܝܬܢ ܦܘܪܫܘܢܝܐ، ܐܢܐ ܒܥܝܢ ܐܡܪܢ، ܐܡܢܐ ܡܝܩܪܐ، ܗܪ ܐܝܬܢ ܦܘܪܫܘܢܝܐ، ܗܪ ܐܕܝܘܡ ܝܘܡܐ ܠܐ ܝܠܗ ܕܐܟܝ ܩܕܡܬܐ. ܐܝ ܐܡܐ ܓܘ ܐܡܐ ܝܠܗ، ܝܥܢܝ ܐܚܢܝ، okay، ܗܘ جيل ܕܝܗ ܕܚܝܐ ܝܠܗ ܓܘ ܕܝܗ، ܒܐܢܝ ܙܡܪ̈ܝܬܐ ܕܝܘܚ ܥܒܕܐ ܠܗ ܗܕܝܐ، ܒܠܟܐ ܒܬܪ 20 ܫܢ̈ܐ ܐܚܪ̈ܢܐ، 30 ܫܢ̈ܐ ܐܚܪ̈ܢܐ، ܠܐ ܦܢܐ ܦܝܫܐ ܥܬܝܩܐ. ܒܠܟܐ ܕܗܘ ܙܒܢܐ، ܗܘ جيل، ܦܝܫܐ ܒܬ ܗܘܝ مسموعة؟ ܐܢܐ ܦܝܩ ܦܝܫܝ. ܣܒܒ ܡܘܕܝ، ܗܘ ܙܒܢܐ ܕܐܬܐ ܦܝܫ different، ܠܐ ܡܚ ܕܗܘ ܙܒܢܐ ܕܝܘܚ ܐܚܢܝ ܚܝܐ ܓܘ ܕܝܗ. ܐܢܝ ܗܘܠܗ ܚܝܐ ܠܗ ܗܘ زمن الجميل، ܩܡ ܗܘܠܗ ܚܝܐ ܠܗ. ܐܚܢܝ ܚܝܐ ܠܗ ܗܕܝܐ، ܐܝܢܐ ܗܠܐ ܒܠܟܐ ܕܠܐ ܝܘܚ ܡܨܝܐ ܕܡܛܚ ܠܗܘ ܡܢܕܝ ܕܝܠܗ ܥܒܝܕܐ ܠܢ ܒܘܫ ܨܦܝܝ. ܒܣ ܠܐ ܝܠܗ ܫܪܛ ܕܐܬܐ ܚܕ ܝܘܡܐ ܦܝܫܚ ܒܘܫ ܨܦܝܝ ܡܢ ܕܝܠܗ ܦܝܫܐ ܩܕܡ ܡܢܢ. ܐܝܬ ܠܗ ܥܒܝܪܐ بعد ܓܘ ܕܗܘ ܡܢܕܝ. ܦܐܢܐ، ܝܥܢܝ ܬܚܡܢܬܝ ܝܠܗ ܗܘ ܡܢܕܝ. ܪܒܐ ܨܦܝܝ، ܝܠܗ ܚܕ ܬܚܡܢܬܐ ܘܚܕ ܪܥܝܢܐ ܡܝܩܪܐ. ܡܐܟ ܕܐܡܪܐ ܗܘ ܙܡܪܐ ܦܝܫ ܚܕܬܐ ܝܠܗ، ܬܐ ܝܘܡ ܦܝܫ ܥܬܝܩܐ. ܫܪܪܐ ܝܠܗ. ܐܢ ܗܘܝܬ مستمر، ܐܢ ܗܘܝܬ استمرار ܙܡܪܘܟ، ܡܨܠܬ ܙܡܪܝܬܐ، ܫܢ̈ܐ ܥܒܪܐ ܝܠܗ ܘܓܠܕܐ ܝܠܗ ܥܒܪܐ، أكيد ܦܝܫܐ ܥܬܝܩܐ. ܪܒܐ ܨܦܝܝ. ܥܙܝܙ. ܚܘܠܡܢܐ ܛܒܐ ܘܚܝܪܝ. ܒܣܝܡܐ. ܓܘ ܫܘܪܝܐ ܕܪܚܫܬܘܟ ܙܠܬܘܟ ܓܘ ܕܐܝܐ ܐܘܪܚܐ ܕܙܡܪܐ، ܐܝܬ ܗܘܐ ܚܕ ܡܢ ܙܡܪ̈ܐ ܝܕܝܥ̈ܐ، ܐܢ ܓܘ ܡܪܕܘܬܐ ܘܡܘܣܝܩܐ ܕܝܢ ܐܚܢܢ ܣܘܪܝܝܐ، ܝܢ ܓܘ ܡܪܕܘܬܐ ܡܘܣܝܩܐ ܥܪܒܝܬܐ، ܡܥܪܒܝܬܐ، ܐܝܬ ܗܘܐ ܠܗ ܚܕ ܡܥܒܕܢܘܬܐ، ܚܕ تأثير، ܝܥܢܝ ܗܘܝܐ ܝܠܗ ܚܕ ܛܘܦܣܐ ܩܐܠܘܟ، ܐܢ ܒܙܡܪܐ ܩܠܐ ܝܢ style ܕܝܗ، ܚܘܫ ܐܡܪܚ؟ ܟܙܡܪ̈ܐ ܐܢܐ، ܟܠ ܐܝܬ ܠܝ ܪܒܐ ܙܡܪ̈ܐ ܡܚܒܢ ܠܗܘܢ، ܝܥܢܝ خاصة ܙܡܪ̈ܐ ܕܝܢ، ܝܥܢܝ ܟܠ ܙܡܪܐ ܙܡܪ ܣܘܪܬ ܒܥܝܢ ܠܗ. ܙܡܪܬܐ ܗܘܝܐ ܒܣܝܡܬܐ، ܡܢܝ ܙܡܪܐ ܕܗܘܐ، ܡܢܝ ܙܡܪܐ ܕܗܘܐ، ܒܥܝܢ ܠܗ. ܐܢ ܙܡܪܬܐ ܗܘܝܐ ܒܣܝܡܬܐ ܡܢ ܚܒܪ̈ܢܐ، ܡܢ ܗܘܣ، ܡܢ arrange، ܡܢ ܟܠ ܡܢܕܝ، ܡܚܒܢ ܠܗ. ܐܦܢ ܕܝܠܗ ܙܡܪܐ ܚܕܬܐ ܒܠܟܐ، ܡܚܒܢ ܠܗ، ܐܢ ܙܡܪܬܐ ܒܣܝܡܬܐ. ܐܝܢܐ ܙܡܪܐ ܕܐܝܬ ܗܘܐ ܓܘ ܠܒܝ ܡܣܘܪܘܬܐ ܩܝܡܢ، ܩܕ ܫܡܥܢ، ܐܢ، ܝܥܢܝ ܫܡܥܢ ܙܡܪ̈ܝܬܗ ܘܒܘܫ ܝܠܗ ܩܘܪܒܐ ܠܠܒܝ. ܥܙܝܙܐ ܝܠܗ ܟܪܠܣ ܬܐܘܡܐ، ܚܘܒܝ ܩܪܝ ܩܠܐ ܕܝܗ، ܐܘܓܢ ܒܝܬ ܣܡܘ، ܐܢܐ ܬܪܝ ܪܒܐ ܝܢ ܗܘܐ ܩܘܪܒܐ ܠܙܡܪ̈ܝܬܗ، ܝܥܢܝ ܪܒܐ ܡܚܒܢ ܗܘܐ ܠܗ style ܙܡܪܐ ܕܝܗ. ܪܒܝܢ̈ܐ ܐܚܪ̈ܢܐ ܐܝܘܢ، ܐܫܘܪ، ܐܢܐ ܒܙܡܪ̈ܝܬܗ ܚܠܝܦܐ، ܪܒܐ ܡܚܒܢ ܗܘܐ ܐܢܝ. ܣܪܓܘܢ ܓܒܪܝܐܝܠ، ܠܐ ܡܫܚ، ܝܠܗ ܐܡܦܪܛܘܪ، ܐܢܐ ܟܠܗ، ܝܥܢܝ، ܪܒܐ ܡܢ ܙܡܪ̈ܐ ܥܬܝܩ̈ܐ ܗܘܝܐ، ܝܥܢܝ، ܗܘܝܐ ܝܠܗ ܓܘ ܠܒܢ. ܓܘ ܠܒܐ ܕܟܠܢ، أكيد. أكيد، ܗܐ، ܝܥܢܝ، ܠܐ ܡܨܚ ܕܐܡܪܚ ܠܗ ܐܗܘ ܡܢܕܝ. ܪܒܐ ܨܦܝܝ. ܠܝܬ ܠܘܟ ܚܕ ܦܪܝܫܐ ܐܡܪܚ، ܝܥܢܝ، متأثرܝܬ ܒܗ ܪܒܐ؟ ܟܠ ܐܢܐ ܟܠ ܡܢ ܟܠܢ، ܒܣ ܐܘ ܕܝ ܥܙܝܙܐ، ܐܘ ܕܝ ܒܘܫ ܩܘܪܒܐ ܐܠܝ ܐܢܐ، ܝܥܢܝ، ܡܚܒܢ ܪܒܐ ܝܠܗ ܟܪܠܣ ܘܬܐܘܡܐ ܘܐܘܓܢ ܒܝܬ ܣܡܘ. ܪܒܐ ܨܦܝܝ. ܫܠܡܢ ܘܐܝܩܪܢ ܩܐ ܟܠܗ. ܩܐ ܟܠܗ ܥܙܝܙ. ܟܡܐ ܙܡܪ̈ܝܬܐ ܐܝܬܠܘܟ ܡܣܘܓܠܐ ܐܝܟ video clip، ܘܒܬܪ ܗܕܟ ܡܬܢܐ ܐܝܬܠܢ ܥܝܢܝ ܡܢ ܟܬܘܒ̈ܐ ܘملحنين ܒܘܫ ܐܝܬܠܘܟ ܫܩܠܝܐ ܗܘܐ ܡܢܗ، ܣܒܒ ܐܝܐ ܝܠܗ ܩܐ ܫܛܪܬܐ، ܩܐ توثيق، ܝܥܢܝ ܩܕ ܡܩܪܒܚ ܠܗܘܢ ܚܕ ܫܠܡܐ، ܝܥܢܝ. ܙܡܪ̈ܝܬܐ ܕܝܢ ܡܣܘܓܠܐ video clip، 13 ܙܡܪ̈ܝܬܐ ܐܝܬܠܝ ܕܝܝ ܕܓܢܝ، ܡܢ ܬܪܝ ألبوم ܕܝܢ ܥܒܝܕܘ، ܘܐܝܬܠܝ ܓܘܗ single ܬܠܬܐ ألبوم ܝܢܐ ܡܘܨܠܐ. 13 ܙܡܪ̈ܝܬܐ ܡܢ ܓܢܝ ܘܝܢܐ ܝܠܗ video clip. ܪܒܐ ܨܦܝܝ. ܝܠܗ ܚܕ ܡܢܝܢܐ ܨܦܝܝ، ܒܚܝܠܐ ܕܐܠܗܐ ܡܢܬܝܬ ܘܡܣܓܠܬ ܒܙܘܕܐ. ܡܢ ܟܬܘܒ̈ܐ ܕܚܒܪ̈ܢܐ، ܡܢ ܡܘܣܝܩܝ̈ܐ ܕܡܬܝ ܩܝܢܬܐ، ܐܝܢܝ ܒܙܘܕܐ ܐܝܬܠܘܟ ܫܩܠܝܐ ܗܘܐ ܡܢܗ؟ ܐܘ ܒܙܘܕܐ ܡܢ ܟܬܘܒ̈ܐ ܝܠܗ ܚܘܪܝ ܥܙܝܙܐ ܚܘܒܝ ܩܪܝ ܩܠܐ ܕܝܗ ܝܫܘܥ ܝܫܐ. ܫܠܡܢ ܘܐܝܩܪܢ. ܚܝܢܐ ܓܘ ܣܘܝܕ ܝܠܗ، ܚܝܐ ܒܝܠܐ ܡܘ شاب، ܪܒܐ ܨܦܝܝ ܟܬܒ، ܘܪܒܐ ܚܘܪܢܐ ܘܗܪ ܡܢ ܝܘܡܐ ܩܕܡܝܐ ܗܠ ܐܕܝܐ تواصل ܕܝܝ ܘܕܗܘ ܡܚܕܕܐ ܗܘܐ ܪܒܐ. ܫܩܝܠܢ ܙܡܪ̈ܝܬܐ ܐܚܪ̈ܢܐ ܡܢ ܥܙܝܙܐ ܝܘܡܪ ܫܠܝܡܘܢ، ܚܘܒܝ ܩܪܝ ܩܠܗ، ܡܢ ܢܦܠܝܘܢ ܫܡܥܘܢ، ܚܘܒܝ ܩܪܝ ܩܠܗ، ܡܢ ܐܘܪܗܡ، ܪܒܝ ܐܘܪܗܡ ܠܙܪ، ܓܘ ألبوم ܩܕܡܝܐ ܫܩܝܠܢ ܚܒܪ̈ܢܐ ܡܢ ܕܝܗ، ܚܘܒܝ ܩܪܝ ܩܠܐ ܕܝܗ ܗܡܢ، ܘܝܘܣܦ ܡܢܫܐ، ܚܘܒܝ ܩܪܝ ܩܠܗ، ܐܝܙܟ ܐܝܣܚܩ ܡܢ ܣܘܝܕ، ܥܙܝܙܐ. ܠܐ ܒܥܝܢ mention، ܠܐ ܒܥܝܢ mention، ܡܢܝܢܐ ܨܦܝܝ، ܠܐ ܒܥܝܢ mention. ܕܘܬ ܚܘܪܙܐ ܝܥܢܝ ܐܚܪܢܐ، ܐܡܝܪ ܝܘܢܢ ܫܩܝܠܐ ܡܢܝ. ܐܡܝܪ ܝܘܢܢ ܠܐ، ܗܠܐ ܠܐ ܝܘܢ ܫܩܝܠܐ ܡܢܝ. ܚܝܠܐ ܐܠܗܐ ܟܬܒ ܠܘܟ ܙܡܪܬܐ. ܚܘܒܝ ܩܪܝ ܩܠܐ ܕܝܝ ܥܙܝܙܐ. ܟܬܘܢ ܡܝܩܪܐ. ܘܗܪ ܕܐܢܐ ܩܡ، ܗܪ ܡܘܕܟܪܘܟ ܠܝ، ܩܡ ܬܪܝ ܝܘܡܢ̈ܐ ܡܫܘܕܪܢ message ܥܠ Facebook. ܐܝܬ ܠܝ ܚܕ ܐܢܐ ܗܐ، ܚܕ ܐܢܐ ܛܠܝܒܐ ܝܢܐ ܡܢܝ ܕܝܗ، ܐܢ ܡܨܐ، ܐܢ ܚܙܐ ܗܘܐ ܠܗ ܐܢܐ، ܝܥܢܝ، ܒܬ ܗܘܐ ܚܙܝ ܠܗ أكيد، ܒܣ ܒܠܟܐ ܠܐ ܠܘܝܬܐ ܥܕܢܐ بعد ܡܓܘܒ. ܘܡܘܣܝܩܪ̈ܐ؟ ܪܚܢܐ ܡܘܣܝܩܪ̈ܐ ܗܬ، ܐܢܐ ألحان ܡܠܚܢ ܣܗܡܐ ܙܘܕܐ ܐܢܐ ܡܬܝܢܐ. ܘܪܕܐ ܨܠܝܒܘ، ܙܡܪܐ ܐܢܐ ܡܠܘܚܢܐ ܠܗ ܝܠܝܦܐ ܙܡܪܬܐ. ܗܢܝ ܐܢܕܪܝܘܣ، ܐܘ arrangement ܝܠܗ ܘܗܡ ܐܢܐ لحن ܡܘܬܒܐ ܠܗ. ܝܫܘܥ ܒܓܢܗ ܕܝܗ، ܗܪ ܝܫܘܥ ܒܓܢܗ ܕܝܗ ܡܠܘܚܢ، ܗܐ، ܡܬܒ. ܪܒܐ ܨܦܝܝ. ܗܕܝܐ ܐܢ ܒܥܝܚ، ܐܚܢܢ ܡܚܕܕܐ ܘܐܦ ܚܙܝܢ̈ܐ ܡܝܩܪ̈ܐ ܚܙܚ ܕܐ ܙܡܪܬܐ ܥܠ شاشة ܓܘ ܕܐܘܐ ܣܘܕܐ. ܡܢ ܙܡܪ̈ܝܬܐ ܡܝܩܪܘܬܘܟ ܐܝܢܝ ܡܚܘܒܐ ܡܬܚ ܠܗ، ܐܝܢܝ ܙܡܪܬܐ ܐܢܬ ܡܓܒܝ؟ ܗܪ ܡܘܢܫܢ ܫܡܐ ܕܝܗ ܣܪܓܘܢ، ܣܪܓܘܢ ܐܠܒܙܝ، ܝܠܗ ܟܬܝܒ ܠܗ ܐܝ ܙܡܪܬܐ ܩܐܠܝ ܫܘܬ ܣܒܒ ܡܘܢܫܐ ܠܝ ܫܡܐ ܕܝܗ. ܨܦܝܝ ܕܚܒܪ ܒܥܝܢܐ ܒܘܫ ܡܢ ܓܢܝ. ܐܗܐ، ܐܝ موجودة ܝܠܗ، موجودة ܝܠܗ. ܚܙܚ ܠܗ ܗܕܝܐ. ܒܥܝܢܐ ܒܘܫ ܡܢ ܓܢܝ ܡܩܪܘܢܐ ܩܐ ܟܠܗ ܓܫܩܢ̈ܐ ܚܒܝܒ̈ܐ. ܡܢܕܝ ܩܕܡܝܐ ܫܠܡܢ ܘܐܝܩܪܢ ܩܐ ܟܠ ܫܡܢ̈ܐ ܕܐܢܝ ܕܩܡ ܬܚܪܬ ܠܗܘܢ، ܐܢ ܟܬܘܒܐ ܐܢ ܡܘܣܝܩܝܐ. ܡܢܕܝ ܬܪܝ ܫܡܥܚ ܠܗ ܐܝ ܙܡܪܬܐ ܗܕܝܐ ܡܚܕܕܐ. ܟܡܐ ܓܚܫ ܠܗܘܢ ܬܚܡܢܝܬܝ، ܚܙܝܢ ܠܐ ܝܢ ܗܡܘܢܐ، ܠܐ ܝܢ ܛܠܝܐ ܥܝܢܬܝ، ܣܦܪܐ ܝܢܐ ܕܐܬܝܐ ܩܘܕܡܐ، ܥܒܪܝ ܟܠܗ ܥܕܢܬܝ، ܗܘܢ ܒܝܗ ܬܚܡܘܢܐ، ܒܥܝܢ ܕܗܘܝܐ ܩܬܝ، ܫܘܦܪܘܬ ܦܬܘܢ ܨܠܡܘܢܐ. ܟܡܐ ܓܚܫ ܠܗܘܢ ܬܚܡܢܝܬܝ، ܚܙܝܢ ܠܐ ܝܢ ܗܡܘܢܐ، ܠܐ ܝܢ ܛܠܝܐ ܥܝܢܬܝ، ܣܦܪܐ ܝܢܐ ܕܐܬܝܐ ܩܘܕܡܐ، ܥܒܪܝ ܟܠܗ ܥܕܢܬܝ، ܗܘܢ ܒܝܗ ܬܚܡܘܢܐ، ܒܥܝܢ ܕܗܘܝܐ ܩܬܝ، ܫܘܦܪܘܬ ܦܬܘܢ ܨܠܡܘܢܐ. ܠܐ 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 ܒܐܝܕܝ ܠܐ ܝܠܗ، ܒܥܝܢ ܒܘܫ ܡܢ ܓܢܝ، ܠܒܝ ܩܡ ܓܒܐ ܠܗ، ܡܠܟܬܐ ܩܐ ܚܘܠܡܢܝ، ܗܕܟܐ ܒܚܝܘܬܝ ܫܪܝ ܠܗ، ܚܘܒܗ ܕܘܠܗ ܫܕܘܢܝ، ܗܝ ܡܢܝ ܫܩܝܠܬܐ ܝܠܗ، ܬܚܡܢܬܝ ܘܪܘܚܝ ܘܗܘܢܝ. ܠܐ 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 ܒܐܝܕܝ ܠܐ ܝܠܗ، ܒܥܝܢ ܒܘܫ ܡܢ ܓܢܝ، ܠܒܝ ܩܡ ܓܒܐ ܠܗ، ܡܠܟܬܐ ܩܐ ܚܘܠܡܢܝ، ܗܕܟܐ ܒܚܝܘܬܝ ܫܪܝ ܠܗ، ܚܘܒܗ ܕܘܠܗ ܫܕܘܢܝ، ܗܝ ܡܢܝ ܫܩܝܠܬܐ ܝܠܗ، ܬܚܡܢܬܝ ܘܪܘܚܝ ܘܗܘܢܝ. ܪܒܐ ܨܦܝܝ. ܐܡܢܢ ܡܝܩܪܐ ܣܬܝܦܢ ܣܝܡܘܢ، ܝܢ ܒܚܫܒܢ ܪܬܡܐ ܕܫܡܘܟ ܝܠܗ ܣܬܝܦܢ ܣܝܡܘܢ، ܒܘܫ ܕܘܣ ܝܠܗ. ܩܕܡ ܕܫܩܠܚ ܚܕ ܡܢܝܚܬܐ ܟܪܝܬܐ ܘܦܪܩܚ ܠܗ ܣܗܡܐ ܩܕܡܝܐ، ܡܘܕܝ ܗܘܐ ܐܢ ܒܘܫ ܥܣܩܘܬܐ ܐܝܬܢ، ܝܥܢܝ صعوبات، ܓܘ ܐܘܪܚܐ ܕܝܘܟ ܐܝܟ ܙܡܪܐ، ܐܢ ܩܛܪ̈ܐ، معوقات، ܐܝܓܗ ܕܒܥܝܬܘܢ ܩܢܝܬܘܢ ܚܕ ܙܡܪܬܐ ܝܢ ܒܥܝܬܘܢ ܡܣܓܠܝܬܘܢ ܠܗ. ܣܡܐ ܙܘܕܐ ܥܣܩܘܬܐ ܡܘܕܝ ܝܠܗ، ܘܗܡܘܢܐ ܝܘܢ ܒܠܟܐ ܙܘܙܐ ܒܬ ܗܘܐ ܫܘܪܝܐ ܕܐܢܝ معوقات. ܐܝܬ ܪܒܐ ܝܠ̈ܐ، ܪܒܐ ܥܠܝܡ̈ܐ، ܐܝܬ ܠܗ ܩܠܐ ܒܣܝܡܐ. ܪܒܐ ܡܢܝܗܝ ܝܕܥܢ ܐܢܐ، ܪܒܐ ܩܠܐ ܒܣܝܡܐ ܐܝܬ ܠܗ. ܘܪܒܐ ܫܦܝܪܐ ܩܠܐ ܐܝܬ ܠܗ. ܐܝܢܐ ܡܘܕܝ ܡܨܝܬܐ؟ ܙܘܙܝܬܐ؟ ܙܘܙܝܬܐ ܠܝܬ ܠܗ. ܠܝܬ ܠܗ ܡܨܝܬܐ ܕܡܨܝ ܦܪܥܝ ܩܐ ܟܬܒܐ، ܝܢ ܦܪܥܝ ܩܐ ملحن، ܘܚܪܬܐ ܩܐ video، ܝܢ ܩܐ video clip، ܩܐ arrange، ܡܐ arrange، ܡܨܠܬܐ ܕܙܡܪܬܐ ܟܠܗ. ܦܐܝܐ ܐܘ صعوبة ܩܕܡܝܬܐ ܐܝܐ ܝܠܗ، ܐܘ ܡܢܕܝ. ܐܝܐ ܩܐ ܕܐܢܝ ܕܥܠܝܡ̈ܐ ܝܠܗ ܘܒܥܝ ܡܫܪܝ. ܐܢܝ ܕܒܥܝ ܡܫܪܝ. ܩܐܠܘܟܘܢ ܐܚܬܘܢ ܕܝܬܘܢ ܡܫܘܪܝܐ، ܡܘ ܐܝܬ ܐܚܪܢܐ ܩܛܪ̈ܐ ܥܣܩܘܬܐ؟ ܝܥܢܝ صعوبة ܡܫܟܚܬܐ ܕكلمات، ܝܢ صعوبة ܩܝܢܬܐ، ܝܢ ܗܡܙܘܙܐ؟ ܠܐ، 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 ܐܝ ܠܐ ܝܠܗ ܡܨܝܬܐ، ܐܝ ܐܢ ܝܠܗ ܙܡܪܐ ܠܐ ܒܥܝ ܦܠܚ ܙܡܪܬܐ. ܐܝܢܐ ܪܒܐ ܣܢܝܐ ܝܠܗ ܕܦܠܚܝܬ ܠܗ ܙܡܪܬܐ. ܪܒܐ ܣܢܝ ܕܗܝ ܬܒܝܪܐ ܓܘ ܕܘܝ ܐܘܪܚܐ ܘܐܬܝ ܓܘܓܐ، أكيد ܐܬܐ ܠܘܟ ܚܘܪܐ ܕܚܪ ܡܢ ܕܝܗ. ܦܠܘܚ ܠܗ ܕܙܡܪܬܐ، ܡܨܠܝ ܙܡܪܬܐ. ܐܝܬܢ مثلا ܐܢܐ ܗܕܝܐ ܪܒܐ ܓܗ̈ܐ ܒܠܟܐ ܕܗܐ busy ܩܐ ܚܠܘܠܢ̈ܐ، ܒܣ ܠܐ خلص ܬܡܢܝ خلص ܦܝܫ ܫܘܠܝ ܚܠܘܠܢ̈ܐ ܘܠܐ ܡܨܠܢ ܙܡܪ̈ܝܬܐ، ܠܐ ܥܒܕܢ video clip، ܗܘ ܡܢܕܝ ܓܠܛܐ ܝܠܗ. ܦܐ ܗܘ ܡܢܕܝ ܕܝܠܗ ܡܛܝܐ ܠܝ ܡܐܟܐ ܘܗܡ ܫܘܠܐ ܕܓܢܝ، ܐܝܬܠܝ ܕܝܢ ܦܠܚܢ ܡܨܝܢܐ ܙܡܪܬܐ ܒܕܝ. ܪܒܐ ܫܩܠܐ، ܝܥܢܝ مكلف ܡܪܘܟ ܝܠܗ. ܫܘܠܐ ܕܓܢܝ، ܝܥܢܝ ܪܚܩܐ ܡܢ ܙܡܪܐ، ܫܘܠܐ ܦܪܨܘܦܝܐ، ܐܢܐ ܐܟܐ ܒܥܝܢ ܒܩܪܢ. ܝܥܢܝ ܙܡܪ̈ܐ ܕܝܢ ܐܕܝܘܡ ܝܘܡܐ ܓܘ ܕܘܐ ܟܢܘܫܝܐ ܕܝܢ ܐܡܪܚ ܓܘ ܐܬܪܐ ܕܒܝܬ ܢܗܪܝܢ ܒܪܝܟܐ ܕܥܝܪܩ، ܐܢܝ ܕܝܢܐ ܡܛܝ ܚܕ 10، 15 ܫܢ̈ܐ ܙܡܪܐ، ܫܩܝܠܐ ܝܢܐ ܫܘܦܐ، ܦܝܫܝ ܛܠܝܒܐ ܓܘ ܡܫܬܘܝܬ̈ܐ، ܦܝܫܝ ܛܠܝܒܐ ܓܘ ܙܘܝܚ̈ܐ، ܐܝܟ ܡܝܩܪܘܬܘܟ ܐܝܟ ܛܘܦܣܐ. ܠܐ ܒܥܝܢ ܡܝܬܝܢ ܫܡܢ̈ܐ ܐܚܪ̈ܢܐ. ܡܛܝܬܘܢ ܚܕ ܕܪܓܐ ܕܐܘܐ ܙܡܪܐ، ܝܥܢܝ ܬܟܠܝܬܘܢ ܐܠܗ ܓܘ ܚܝܘܬܘܟܘܢ، ܡܠܝܢܐ ܝܠܗ ܡܢܕܝ ܕܐܬܐ ܠܘܟܘܢ ܡܢܗ، ܝܢ ܓܪܓ ܦܠܚܝܬܘܢ ܫܘܠܐ ܐܚܪܢܐ ܩܕ ܚܝܘܬܘܟܘܢ ܝܘܡܝܬܐ؟ ܓܘ ܐܬܪܐ؟ ܗܐ، ܓܘ ܐܬܪܐ. ܟܐ ܐܟܐ ܕܚܡܪܐ؟ ܠܐ، ܓܘ ܐܬܪܐ. ܠܐ، ܠܐ ܝܠܗ ܡܠܝܢܐ. ܝܥܢܝ ܓܪܓ ܗܘܐ ܠܘܟܘܢ ܚܕ ܫܘܠܐ ܐܚܪܢܐ ܩܕܡܝܐ، ܘܐܘܐ ܙܡܪܐ ܗܘܐ ܒܣܗܡܐ ܕܬܪܝ. ܐܘ ܒܠܟܐ ܙܡܪܐ ܥܒܕܚ ܠܗ ܪܒܐ ܓܗ̈ܐ ܒܣ ܢܦܠܛܚ ܐܢܐ حق ܕܚܕ ܙܡܪܬܐ، ܝܥܢܝ ܚܕ ܙܡܪܬܐ ܒܥܝܬ ܠܗ video clip ܬܟܡܠ. ܪܒܐ ܨܦܝܝ. ܐܝܢܐ ܠܐ، ܓܘ ܐܬܪܢ ܡܢܘܟ ܠܐ، ܠܐ ܡܨܝܬ. ܐܢܐ ܡܢܝ ܢܝܫܐ ܕܝ ܓܘ ܐܬܪܐ، ܐܦ ܚܠܐ ܐܟܠܗ ܠܚܡܐ ܕܝܗ ܐܢܐ ܒܕܡܒܟ ܕܡܒܟ. ܠܐ ܡܨܐ، ܙܚܡܬ ܝܠܗ. ܝܥܢܝ ܐܝ ܡܘ، ܐܘ ܡܘ ܠܐ ܝܠܗ ܕܡܒܟ ܕܡܒܟ، ܝܥܢܝ موسيقى ܝܠܗ، ܙܡܪܐ ܝܠܗ، ܐܡܢܐ ܝܠܗ، فن ܝܠܗ. ܘܐܝܬܘܢ ܪܒܐ ܙܡܪ̈ܐ ܘܐܡܢ̈ܐ ܡܘܢܬܝܐ ܝܠܗ، ܒܬܪ ܙܡܪܐ ܦܝܫܐ ܝܠܗ ܡܠܝܘܢܪܝܐ. ܐܦܢ ܥܠ ܫܘܝܐ ܬܒܝܠܝܐ ܩܨܕܝ، ܐܡܢܘܟ ܓܘ ܐܬܪܐ ܒܠܟܐ، ܓܘ ܐܬܪܐ ܙܚܡܬ ܝܠܗ، ܐܚܢܝ ܟܣܠܢ ظروف ما تسمح. ܗܕܟ ܪܒܐ فرق ܝܠܗ. ܪܒܐ ܕܘܣ. ܒܝܢ ܒܠܟܐ ܡܢ ܣܗܡܐ، ܡܢ ܗܕܟ ܝܠܗ ܪܒܐ ܡܢ ܙܡܪ̈ܐ ܝܠܗ ܚܕ ܦܠܛܐ ܝܠܗ، ܝܥܢܝ ܕܠܐ ܥܒܕܐ. ܫܒܘܩ ܡܢ ܕܐܝܐ ܐܡܢܐ ܡܝܩܪܐ، ܐܢܐ ܟܚܘܪܢܐ ܦܪܨܘܦܝܐ ܐܝܬܢ ܐܦ ܡܢ ܙܡܪ̈ܢ ܐܢܝ ܕܐܡܝܪܐ ܠܝ ܕܝܘܒܠܐ ܩܕܡܝܐ، الجيل الأول، ܕܝܠܗ ܡܫܘܪܝܐ ܙܡܪܐ ܡܢ ܫܒܥܝ̈ܐ. ܗܠ ܐܕܝܘܡ ܝܘܡܐ ܪܒܐ ܡܢܝܗܝ ܦܠܚܝ ܫܘܠܢ̈ܐ ܐܚܪ̈ܢܐ، ܝܥܢܝ ܠܐ ܝܠܗ ܬܟܝܠܐ ܥܠ ܙܡܪܐ، ܐܠܐ ܐܘ ܡܢܕܝ ܕܣܢܩܝ ܠܗ ܩܕ ܡܦܠܛܝ، ܝܥܢܝ ܙܡܪ̈ܝܬܐ، video clip، CDات، ܪܒܐ ܕܘܣ. ܨܦܝܝ، ܗܕܝܐ ܫܩܠܚ ܚܕ ܡܢܝܚܬܐ ܟܪܝܬܐ ܘܚܪܬܐ ܕܥܪܚ ܬܡܡܚ ܠܗ. ܚܙܝܢ̈ܐ ܡܝܩܪ̈ܐ، ܦܐܠܢ ܚܕ ܦܨܘܠܐ ܟܪܝܐ، ܡܢܝܚܬܐ ܟܪܝܬܐ، ܚܪܬܐ ܒܬ ܕܥܪܚ ܡܢܕܪܫ. ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ ܒܣܗܡܐ ܬܪܝܢܐ، ܟܕ ܐܪܚܢ ܝܠܗ ܐܡܢܐ ܡܝܩܪܐ ܙܡܪܐ ܥܠܝܡܐ ܣܬܝܦܢ ܣܝܡܘܢ. ܙܡܪܢ ܚܒܝܒܐ، ܐܝܬ ܚܕܟܡܐ ܢܘܩܙ̈ܐ ܐܢܢܩܝ̈ܐ مهمة. ܐܝܬܢ ܕܪܫܬܐ ܕܡܘܣܝܩܐ، دراسة الموسيقى، ܓܘ ܣܗܡܐ ܩܕܡܝܐ ܡܘܢܗܪܘܟ ܡܝܩܪܘܬܘܟ ܒܘܬ ܕܝܗ ܘܒܘܬ ܐܢܢܩܝܘܬܐ ܕܝܗ، أهمية ܕܝܗ. ܐܝܬܢ ܡܪܕܘܬܐ ܡܘܣܝܩܝܬܐ، ܝܥܢܝ الثقافة الموسيقية، ܐܝܐ ܦܪܝܫܬܐ ܝܠܗ ܠܕܪܫܬܐ. ܘܐܝܬܢ ܡܪܕܘܬܐ ܓܘܢܝܬܐ، الثقافة العامة، ܩܐ ܐܡܢܐ، ܩܐ ܙܡܪܐ، ܟܡܐ ܝܠܗ ܐܢܢܩܝܐ ܐܢܐ؟ ܗܠܒܬ، ܩܐ ܟܠ ܙܡܪܐ، ܩܐ ܟܠ ܚܕ ܙܡܪܐ، أبسط مثال، مثلا ܐܡܪܚ ܡܓܒܬܐ ܕܙܡܪ̈ܝܬܐ. ܐܝܐ ܝܠܗ ܚܕ ܡܢܗ. ܡܓܒܬܐ ܕܚܒܪ̈ܢܐ، ܕܐܟܝ ܬܗܘܐ، ܡܓܒܬܐ ܕܗܘܙ. ܐܘܪܚܐ ܕܟܬܒܬܐ ܕܐܟܝ ܗܘܝܐ، ܓܪܓ ܗܘܐ ܠܗ ثقافة ܐܦ حتى ܓܘ شعر، ܝܥܢܝ، ܐܦ ܙܡܪܐ ܣܢܝܩܬܐ ܝܠܗ ܟܐ ܚܒܪ̈ܢܐ، ܓܪܓ ܦܪܡܐ ܠܗ ܚܒܪ̈ܢܐ ܐܝܓܗ ܕܗܘܝܐ ܐܝܡܢ ܗܘܝܐ وزن ܕܪܣܬ، ܩܦܝܐ ܕܚܒܪ̈ܢܐ ܗܘܝ ܕܪܣܬ. ܐܢܐ ܡܢܕܝܢ̈ܐ ܪܒܐ ܐܢܢܩܝܬܐ ܝܠܗ ܩܐ ܟܠ ܙܡܪܐ ܕܝܠܦ ܠܗܘܢ. ܩܕ ܝܕܥ ܕܐܟܝ ܡܘܕܝ ܡܓܒܐ ܘܡܘܕܝ ܗܘܝܐ رسالة ܕܝܗ ܕܡܩܪܒ ܠܗ ܩܐ ܐܢܫ̈ܐ. ܘܕܐܟܝ ܘܓܘ، ܝܥܢܝ ܓܘ ܡܫܬܘܝܬ̈ܐ ܐܢ ܝܠܗ ܚܠܘܠܐ، ܐܢ ܝܠܗ ܙܘܝܚܐ ܓܘܢܝܐ، ܓܪܓ ܝܕܥ ܡܘܕܝ ܙܡܪ. طبعا، ܗܐ، ܝܥܢܝ ܐܢ ܝܠܗ ܚܠܘܠܐ ܐܝܬ ܙܡܪ̈ܝܬܐ ܪܒܐ، ܝܥܢܝ، ܗܘܝܐ ܝܠܗ ܩܐ ܚܠܘܠܐ ܒܣ ܐܚܟܝ ܡܨܝ ܙܡܪܬ ܠܗܘܢ. ܠܐ ܝܠܗ ܬܗܘܐ ܠܘܟ ܚܕ concert ܝܢ ܚܕ أمسية ܕܐܡܪܚ ܒܣ ܝܬܒܝ ܐܢܫ̈ܐ ܫܡܥܝ ܘܐܬܝ ܙܡܪܬ ܠܗ ܣܝܡ ܕܘܟܬܐ. ܪܒܐ ܨܦܝܝ. ܦܐܘ ܡܢܕܝ ܓܪܓ ܒܥܝܐ ܠܗ ܙܡܪܐ ܕܚܕ ܡܢܕܝ. ܐܢܐ ܪܒܐ ܓܗ̈ܐ، ܚܕ ܒܣܗܡܐ ܕܓܢܝ، ܝܥܢܝ ܟܕ ܗܘܐ ܠܝ ܡܫܬܘܬܐ، ܝܢ ܚܠܘܠܐ، ܙܡܝܪ̈ܝܬܐ ܝܠܗ ܐܢܐ ܨܠܝܐ ܩܐ ܚܠܘܠܐ، ܕܝܚ ܦܠܝܚ ܠܗ ܐܚܢܝ ܒܓܢܢ ܩܕ ܗܘܝ ܩܐ ܚܠܘܠܐ ܙܡܝܪ̈ܐ. ܐܝܢܐ ܐܝܓܗ ܕܗܘܐ ܠܝ أمسية، ܪܒܐ ܓܗ̈ܐ ܛܠܒܝܢ ܡܢ ܐܢܫ̈ܐ، please ܠܐ ܛܠܒܝܬܘܢ ܡܢܝ ܙܡܝܪ̈ܝܬܐ ܕܙܡܪܢ ܓܘ ܚܠܘܠܐ، ܝܢ ܪܩܕܐ ܕܪܩܕܝܬܘܢ. ܐܚܟܝ ܬܘܡܘܢ، ܚܡܘܠܘܢ، ܫܡܝܡܘܢ. ܝܠܗ ܚܕ style ܐܚܪܢܐ. ܐܝ ܥܕܢܐ ܕܕܪܚ ܙܡܪܐ ܡܢܝ ܙܡܝܪ̈ܝܬܐ، ܐܢ ܐܝܬܠܢ ܐܚܢܝ ܕܓܢܢ، كسماعي، ܘܙܡܝܪ̈ܝܬܐ ܕܙܡܪ̈ܐ ܥܬܝܩ̈ܐ، ܕܐܟ ܡܕܟܘܪܐ ܕ70 ܘ80 ܘ90، ܒܠܟܐ ܕܪܒܐ ܡܢ ܙܡܝܪ̈ܝܬܐ ܥܬܝܩ̈ܐ ܝܗܘܐ ܒܣ ܩܕ ܡܫܡܥܬܐ. ܒܠܟܐ ܕܗܕܝܐ ܡܪܚ ܗܘܐ ܗܐ، ܐܝܬ different ܝܠܗ، ܪܒܐ فرق ܝܠܗ ܒܝܠ ܙܒܢܐ ܩܕܡܝܐ، ܙܒܢܐ 70، ܙܒܢܐ ܕܗܕܝܐ. ܣܒܒ، ܝܥܢܝ، ܝܡ ܚܘܒܝ ܩܪܝ ܩܐ ܟܠ ܙܡܪ̈ܐ، ܚܕ ܡܢܗ ܐܢܐ ܘܐܢ ܐܚܪ̈ܢܐ ܟܠܗ، ܕܝܚ ܓܘ ܕܘ جيل. ܬܚܡܢܬܢ ܗܘܠܗ ܦܝܫܬܐ ܟܠ ܙܡܝܪ̈ܝܬܢ ܕܡܨܚ ܙܡܪܚ ܠܗ ܓܘ ܚܠܘܠܐ. ܬܫܘܚܣ ܐܢܝ ܙܡܪ̈ܐ ܐܚܪ̈ܢܐ ܙܡܪܐ ܓܘ ܚܠܘܠܐ. ܦܐܘ ܡܢܕܝ ܐܢ ܟܠ ܙܡܪܝܬܐ ܓܘ ܚܠܘܠܐ، ܓܘ ܚܠܘܠܐ، ܟܠ ܐܢܫ̈ܐ ܠܐ ܡܚܒܝ ܠܗ ܗܘ ܡܢܕܝ. ܐܢ ܗܘܐ ܗܘܐ ܠܢ ܐܚܢܝ musician، ܡܚܝܢܐ violin، ܡܚܝܢܐ guitar، piano، ܡܚܝ ܠܘܟ live. ܐܢ ܗܘܐ ܫܘܠܢ ܡܬܚ ܚܠܘܠܢ̈ܐ ܒܚܕ ܫܘܦܐ. ܐܢ ܗܘܐ ܒܣ ܐܚܟܝ ܗܘܢ concert، ܡܨܚ ܥܒܕܚ ܗܘ concert. ܟܠ ܙܡܪܝܬܢ، ܐܢ ܕܥܒܕܚ ܠܗ ܕܬܗܝ ܓܘ ܚܠܘܠܐ، ܩܠܒܚ ܗܘܐ ܠܗ ܟܠܢ ܒܣ ܕܣܩܚ ܗܘܐ ܫܘܦܐ ܕconcert ܕܡܨܚ ܙܡܪܚ ܗܘܐ ܙܡܪܝܬܐ ܠܚܝܡܐ ܬܡܐ. ܣܗܡܐ ܙܘܕܐ. ܐܢ ܠܐ ܝܬ ܗܘܐ ܒܙܡܪܝܬܐ ܚܠܘܠܢ̈ܐ. No، ܙܡܝܪܬܐ ܝܠܗ، ܒܣܝܡܬܐ ܝܠܗ، ܨܠܝܐ ܝܠܗ، okay. ܐܝܢܐ ܬܡܘܕܝ ܝܘܚ ܪܚܝܩܐ ܡܢ ܕܗܘ ܡܢܕܝ، ܣܒܒ ܠܝܬܢ ܚܕ ܡܢܕܝ ܕܡܨܚ ܕܥܒܕܚ ܠܗ. ܩܕ ܡܨܚ ܕܗܘܚ ܐܣܝܪ̈ܐ ܒܕܝܗ. ܪܒܐ ܕܘܙ. ܗܘܡܙܡ ܗܘܐ ܠܝ ܗܡ ܩܐ 1 ܒܢܝܣܢ ܐܝܓܗ ܕܥܒܕܚ ܠܗ ܙܡܪܝܬܐ ܐܢܐ، ܝܥܢܝ، ܙܘܝܚܐ ܕ1 ܒܢܝܣܢ. ܙܡܪܐ ܣܩܐ ܝܠܗ، ܠܝܬ ܠܗ ܚܕ ܙܡܪܬܐ ܐܘܡܬܢܝܬܐ ܕܓܢܗ ܕܝܗ ܩܕ ܙܡܪܐ ܗܘ ܝܘܡܐ. ܐܢܐ ܣܝܩܐ ܙܡܪܐ ܙܡܪܝܬܐ ܕܣܩܝܢ ܬܡܐ ܙܡܪܝܬܐ. ܐܝܐ ܦܘܪܣܬ ܐܝܬ ܠܗ ܙܡܪܝܬܐ ܕܓܢܗ ܝܠܗ أقرب إلى الأنشودة. ܗܐ، ܦܐ ܗܘ ܡܢܕܝ دائما ܗܡ ܐܢܐ ܕܒܥܐ ܡܫܪܟ، ܐܡܪܢ ܗܘ ܕܒܥܐ ܡܫܪܟ، ܩܕ ܒܘܫ ܗܘܚ ܐܣܝܪ̈ܐ ܡܨܠܚ، ܒܓܪܓ ܗܘܐ ܠܗ ܙܡܪܬܐ ܐܘܡܬܢܝܬܐ ܕܓܢܗ. ܩܕ ܡܨܝ ܬܣܩ ܠܕܗܘ ܒܝܡܐ ܓܪܓ ܦܠܚܝܬ. ܓܪܓ ܥܒܕܬ ܚܕ ܡܢܕܝ ܗܘܐ ܐܣܝܪܐ ܠܗܘ ܝܘܡܐ. ܬܘܚ رسالة ܒܥܝܬ ܡܡܛܬ ܠܗ ܓܘ ܕܗܘ ܝܘܡܐ. ܦܐ ܐܝܐ ܝܠܗ ثقافة، ܐܘ ܐܢܐ ܗܕܟܐ ܚܙܢ ܐܝ ثقافة ܓܪܓ ܗܘܐ ܠܗ ܐܢܫ̈ܐ. ܫܡܢ ܠܐܠܐ ܡܢܫܚ ܠܗ، ܗܠ ܐܒܕ ܒܬ ܩܕܫܚ ܠܗ، ܟܠܢ ܓܡܥܚ ܡܘܝܕܠܗ، 1 ܒܢܝܣܢ ܒܬ ܡܙܝܚܚ ܠܗ. ܫܡܢ ܠܐܠܐ ܡܢܫܚ ܠܗ، ܗܠ ܐܒܕ ܒܬ ܩܕܫܚ ܠܗ، ܟܠܢ ܓܡܥܚ ܡܘܝܕܠܗ، 1 ܒܢܝܣܢ ܒܬ ܡܙܝܚܚ ܠܗ. ܐܚܢܝ ܝܘܚ ܐܢܝ ܩܕܡܝ̈ܐ، ܚܘܬ ܫܡܐ ܐܫܘܪܝܐ، ܡܪܡܚ ܠܬܢ ܪܡܐ، ܗܠ ܐܒܕ ܐܘܡܬܢܝ̈ܐ. ܐܚܢܝ ܝܘܚ ܐܢܝ ܩܕܡܝ̈ܐ، ܚܘܬ ܫܡܐ ܐܫܘܪܝܐ، ܡܪܡܚ ܠܬܢ ܪܡܐ، ܗܠ ܐܒܕ ܐܘܡܬܢܝ̈ܐ. ܫܡܢ ܠܐܠܐ ܡܢܫܚ ܠܗ، ܗܠ ܐܒܕ ܒܬ ܩܕܫܚ ܠܗ، ܟܠܢ ܓܡܥܚ ܡܘܝܕܠܗ، 1 ܒܢܝܣܢ ܒܬ ܡܙܝܚܚ ܠܗ. ܕܡܝ ܙܠܬܐ ܒܬ ܓܡܥܚ، ܡܘܝܕܠܗ ܩܠܢ ܡܪܡܚ، ܦܝܫܢ̈ܐ ܝܘܚ ܓܘ ܐܬܪܢ، ܩܐ ܕܫܡܢ ܐܚܢܝ ܒܬ ܛܠܡܚ. ܕܡܝ ܙܠܬܐ ܒܬ ܓܡܥܚ، ܡܘܝܕܠܗ ܩܠܢ ܡܪܡܚ، ܦܝܫܢ̈ܐ ܝܘܚ ܓܘ ܐܬܪܢ، ܩܐ ܕܫܡܢ ܐܚܢܝ ܒܬ ܛܠܡܚ. ܐܚܢܝ ܝܘܚ ܐܢܝ ܩܕܡܝ̈ܐ، ܚܘܬ ܫܡܐ ܐܫܘܪܝܐ، ܡܪܡܚ ܠܬܢ ܪܡܐ، ܗܠ ܐܒܕ ܐܘܡܬܢܝ̈ܐ. ܐܚܢܝ ܝܘܚ ܐܢܝ ܩܕܡܝ̈ܐ، ܚܘܬ ܫܡܐ ܐܫܘܪܝܐ، ܡܪܡܚ ܠܬܢ ܪܡܐ. ܡܙܝܕܢ ܐܢܐ ܚܕ ܡܢܕܝ ܐܚܪܢܐ ܠܕܐܘܐ ܣܘܕܐ ܒܣܝܡܐ، ܒܐܬܝܐ ܝܠܗ، ܝܥܢܝ، ܣܘܕܝ ܡܢ ܡܝܩܪܐ ܐܡܢܐ ܚܒܝܒܐ ܣܬܝܦܢ. ܝܥܢܝ، ܐܝܟ ܛܘܦܣܐ ܕܚܕܟܡܐ ܙܡܪ̈ܝܬܐ، ܐܝܟ ܪܦܪܦ ܡܚܙܘܢܐ ܩܕܡܝܐ، ܐܝܟ ܪܘܫ ܓܘܢܩܐ ܗܕܢܐ ܩܘܪܒܢܬܐ ܝܠܗ، ܐܢܐ ܠܐ ܝܠܗ ܕܪܩܕܐ، ܐܢܐ ܝܠܗ ܕܟܠܚ ܥܠ ܐܩܠܢ ܩܐ ܐܝܩܪܐ ܕܝܗܝ. ܐܝܬܢ ܚܕܟܡܐ ܙܡܪ̈ܝܬܐ ܪܒܐ ܒܣܝܡܐ ܝܢܐ، ܪܒܐ ܪܒܐ، ܘܐܝܬ ܠܗܘܢ ܩܨܬ ܘܦܪܝܫܐܝܬ ܐܡܪܚ ܪܩܕܐ ܫܠܝܐ، slow. ܐܝܢܐ ܠܐ ܝܢܐ ܕܙܡܪܐ ܩܐ ܟܠܘ ܚܬܢܐ ܐܢܝ ܩܝܡܐ ܦܬܚܐ stage. ܣܒܒ ܩܨܬ ܕܝܗ ܐܝܬ ܓܘܗ ܦܘܪܫܘܢܝܐ، ܐܝܬ ܓܘܗ ܚܫܐ، ܐܝܬ ܓܘܗ ܡܘܬܐ، ܚܝ̈ܐ ܝܪ̈ܝܟܐ ܩܐ ܟܠ. ܐܝܐ ܝܠܗ ܡܪܕܘܬܐ ܡܘܣܝܩܝܬܐ ܘܓܘܢܝܬܐ. ܕܡܘܢܗܪܘܟ ܒܘܬ ܕܝܗ، ܐܢܐ ܐܘܐ ܝܘܢ ܝܫܝ ܡܚܘܒܐ ܕܡܙܝܕܬ ܚܕ ܡܢܕܝ ܐܚܪܢܐ؟ ܝܗܒܠܢ ܩܐ ܕܐܘܐ ܡܠܘܐܐ ܗܩ ܕܝ ܪܒܐ ܨܦܝܝ. ܐܝܬܢ ܚܕ ܓܕܫܐ، حدث، ܝܢ ܨܒܘܬܐ، قضية، ܝܢ ܟܠܝܬܐ، موقف، ܡܚܒܬ ܕܗܘܝܐ ܗܘܐ ܠܘܟ ܚܕ ܙܡܪܬܐ ܦܪܝܫܬܐ ܩܐ ܕܝܗ؟ ܗܐ، ܐܝܐ ܪܒܐ ܒܥܝܢ ܦܠܚܢ ܐܠܗ ܕܝܗ ܘܒܥܝܢ ܚܙܢ ܚܕ ܡܢܕܝ، ܟܐ ܚܒܪ̈ܢܐ ܗܘܝ، ܐܢܝ ܟܡܐ ܫܢ̈ܐ، ܕܘܙܘܬܐ. ܗܪ ܟܘܬ ܒܝܢܐ ܡܪܢ ܕܥܒܕܢܗ، ܐܝܢܐ ܟܠܝܢ، ܬܚܡܘܢܢ ܕܐܟܝ ܗܘܝܐ ܐܘܪܚܐ ܕܡܓܪܫܬܐ ܕܝܗ، ܝܥܢܝ ܒܥܝܢ ܬܚܡܢܢ ܒܟܠ ܡܢܕܝ ܝܠܗ ܙܡܝܪܬܐ ܩܐ ܫܒܪ̈ܐ. ܩܐ ܫܒܪ̈ܐ. ܩܐ ܫܒܪ̈ܐ. ܪܒܐ ܨܦܝܝ، ܬܚܡܢܬܐ ܒܣܝܡܬܐ ܝܠܗ. ܒܣ ܡܢܗܪܢ ܚܕܟܡܐ ܐܚܪܢܐ ܒܙܘܕܐ، ܡܘܕܝ ܘܩܐ ܡܘܕܝ ܘܕܐܟܝ، ܗܝ، ܣܒܒ ܐܢܐ ܕܐܝܐ ܬܚܡܢܬܐ. ܪܒܐ ܣܢܝܩܐ ܝܘܚ ܠܗܘ ܡܢܕܝ. ܗܪ ܫܒܪܐ، ܝܥܢܝ ܐܝܟ ܕܝܠܗ ܩܝܡܐ ܕܝܗ ܒܢ، ܠܐ ܝܠܗ ܚܩܪܬܐ ܐܒܕܝܐ ܝܠܗ ܝܢ ܚܕ ܡܢܕܝ، ܒܠܟܐ ܕܡܠܦܬ ܠܗ ܫܒܪܐ ܗܡ ܠܫܢܐ ܕܓܢܢ، ܡܘܕܝ ܝܘܚ ܐܣܝܪ̈ܐ ܐܚܢܝ، ܡܘܕܝ ܝܘܚ، ܕܐܟܝ ܝܘܚ ܒܥܝܚ ܩܡܚ، ܝܢ ܕܐܟܝ ܒܥܝܚ ܡܩܝܡܚ ܠܗ ܐܢܝ. ܦܡܢ ܩܐ ܫܒܪ̈ܐ ܙܥܘܪ̈ܐ، ܪܒܐ ܒܥܝܢ ܥܒܕܢ ܝܥܢܝ ܚܕ ܙܡܝܪܬܐ. ܝܥܢܝ ܬܘ ܙܡܝܪܬܐ ܐܚܟܝ ܩܐ ܚܘܡܠܢܐ ܩܐ ܫܒܪ̈ܐ، ܝܢ ܗܘܝ ܓܘܗ ܕܝܗ ܠܐ، ܠܐ، ܚܕ رسالة ܬܘ، ܡܠܦܢܘܬܐ، أكيد، أكيد، تعليمية، ܡܠܦܢܘܬܐ. ܕܐܟܝ ܡܐ ܕܐܡܪܐ ܕܟܢ ܟܠܝܢ رسالة. ܟܡܐ ܫܢ̈ܐ ܕܠܐ ܡܨܝܐ ܡܫܟܚܢ ܚܕ ܡܢܕܝ ܥܠ ܕܝܗ. ܣܒܒ ܐܢ ܙܡܪܝܢ ܒܣ ܩܐ ܚܘܡܠܢܐ ܡܐ ܚܘܡܠܢܐ، ܠܐ، ܒܚܕ ܝܘܡ ܬܪܝ ܡܢ̈ܐ ܒܠܟܐ ܬܬܟ ܡܢ ܚܕ ܓܒܐ، ܡܢ ܚܕ ܓܒܐ، ܡܢܢ ܡܝܩܪܐ، ܝܠܗ ܬܚܡܢܬܐ ܪܒܐ ܛܒܬܐ، ܒܚܝܠܐ ܕܐܠܗܐ ܡܢܬܝܬ ܘܥܒܕܬ ܠܗ. ܡܢ ܓܒܐ ܐܚܪܢܐ ܫܒܪ̈ܐ، ܝܥܢܝ ܠܐ ܝܠܗ ܡܠܝܢܬܐ ܐܚܟܝ ܚܕ ܙܡܝܪܬܐ ܓܪܓ، ܝܥܢܝ ܚܕܟܡܐ ܐܚܪܢܐ ܗܘܐ ܠܘܟ ܚܕܟܡܐ ܡܫܘܬܦܝܬ̈ܐ ܐܚܪ̈ܢܐ. أكيد، ܗܐ، بعد. ܐܡܪܚ ܐܝܐ ܬܚܡܢܬܐ ܛܒܬܐ ܝܠܗ، ܐܙܠܬ ܒܬܪ ܕܝܗ ܟܡܐ ܕܡܨܬ. ܐܡܐ ܓܘ ܐܡܐ. ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܕܝܪܢ ܘܐܡܪܢ ܘܠܢܕܝܐ، ܐܢܐ ܝܕܥܢ ܩܡܘܕܝ ܝܘܢ ܟܠܝܐ ܪܒܐ ܟܣ ܕܐܘ ܙܡܪܐ ܙܒܢܐ ܫܦܝܪܐ، فن الزمن الجميل، ܝܥܢܝ بحكم ܕܥܘܡܪܐ ܕܝܝ، ܝܥܢܝ عمر ܕܝܝ، ܝܥܢܝ ܐܢܐ ܚܝܢ ܠܗ ܐܢܐ ܫܢ̈ܐ، ܒܠܟܐ ܕܡܝܩܪܘܬܘܟ ܒܣܘܪܐ ܝܬܘܢ ܒܫܢ̈ܐ، ܦܐ، ܝܥܢܝ ܒܠܟܐ ܕܓܘ ܒܠܘܟܘܢ ܡܪܬܘ ܪܒܐ ܝܠܗ ܟܠܝܐ ܟܣ ܕܐܘܐ ܙܒܢܐ، ܣܒܒ ܙܡܪ̈ܝܬܐ ܕܐܘܐ ܙܒܢܐ ܐܢܫ̈ܐ، ܝܥܢܝ ܚܕܟܡܐ ܒܘܫ ܪܗܬ ܝܗܘܐ فكرياً، ܚܝܘܬܐ ܒܘܫ ܦܫܝܛܬܐ ܝܗܘܐ، ܠܝܬ ܗܘܐ ܓܘܗ ܐܢܐ تعقيدات ܕܐܕܝܘܡ، ܦܐ ܚܒܪ̈ܢܐ ܐܬܝ ܗܘܘ، ܝܥܢܝ عميقة، ܩܝܢܬܐ ܐܬܝ ܗܘܐ، ܝܥܢܝ ܓܘܗ ܒܪܘܝܘܬܐ، إبداع، أداء ܒܬܪ ܗܕܟ. ܐܕܝܘܡ ܝܘܡܐ ܪܒܐ ܫܘܠܐ ܒܘܫ ܦܝܫܠܗ ܦܫܝܛܐ، بسيط. ܦܐ ܠܐܟܐ ܙܐ ܩܛܪܐ ܐܝܟܐ ܝܠܗ ܐܡܢܢ ܚܒܝܒܐ، ܐܡܪܢ ܒܠܫܢܢ ܝܡܝܐ ܘܒܐܡܪܢ ܒܠܫܢܐ ܥܪܒܝܐ. ܐܕܝܘܡ ܝܘܡܐ ܡܠܘܐܐ ܝܠܗ ܦܫܝܛܐ ܝܢ ܡܦܫܛܬܐ، ܝܥܢܝ بساطة ܗܘܐ ܠܗ ܓܘܗ ܠܘ استسهال؟ بساطة ܡܢ استسهال ܦܪܝܫܬܐ ܝܠܗ. ܦܐ ܡܢ ܐܝܕܝ ܡܘܕܝ ܝܠܗ، ܐܕܝܘܡ ܝܘܡܐ ܛܘܘܪܐ ܬܟܢܘܠܘܓܝܐ ܝܠܗ ܪܒܐ ܚܫܐ ܠܩܕܡܐ، ܐܢܐ ܡܨܥܬ ܐܡܝܢܘܬܐ ܟܢܘܫܝܬܐ، وسائل التواصل الاجتماعي، social media، ܦܪܣ ܠܗ ܪܒܐ، TikTok، Facebook، Instagram ܘܫܪܟܐ. ܕܘܪܐ ܕܐܢܝ ܟܡܐ ܝܗܘܐ ܓܘ ܐܡܢܐ ܕموسيقى، فن الموسيقى والغناء. ܝܥܢܝ ܐܝܟܐ ܝܗܘܐ إيجابية ܓܘ ܡܠܘܐܐ، ܡܢܕܝܢ̈ܐ ܨܦܝܝ، ܘܐܝܟܐ ܝܗܘܐ ܡܢܕܝܢ̈ܐ ܠܐ ܒܣܝܡ̈ܐ، سلبيات؟ ܐܢܐ ܐܡܪܢ ܗܡܫܐ ܐܡܪܢ، ܩܕܡܬܐ music ܕܝܗ ܒܘܫ ܚܝܠܢܬܐ ܗܘܐ. ܝܥܢܝ ܩܕܡܬܐ music ܚܙܝܬ ܗܘܐ ܟܠܗ live. ܝܥܢܝ ܟܠܗ ܐܠܐ ܕܡܚܝ ܗܘܐ، ܠܐ ܝܠܗ ܡܚ ܗܕܝܐ computer ܝܠܗ ܡܨܬ ܥܒܕܬ ܠܗ ܟܠܗ ܙܡܝܪܬܐ. ܘܡܢܐ ܕkeyboard ܪܒܐ ܚܕ ܓܘ keyboard، ܓܘ keyboard ܟܠܗ ܗܝ ܡܨܬ ܫܚܠܦܬ ܩܠܢ̈ܐ، guitar، piano، ܟܠ ܡܢܕܝ ܕܡܚܬ إيقاع، ܡܐ إيقاع ܡܨܬ ܥܒܕܬ ܠܗ. ܠܐ ܝܠܗ ܡܚ ܩܕܡܬܐ، ܠܐ ܚܫܒ ܩܕܡܬܐ ܕܗܘܐ ܗܕܟܐ ܡܢܕܝ ܟܠܗ ܡܢܕܝ ܐܣܝܪܐ ܚܕ. ܦܐ ܐܢ ܣܢܝܩܬ ܗܘܐ مثلاً إيقاع، ܓܪܓ ܡܝܬ ܗܘܐ ܐܢܐ drums، ܣܢܝܩܬ ܗܘܐ guitar ܡܚܬ ܐܢܐ background، ܓܪܓ ܡܝܬ ܗܘܐ ܡܚܬ guitar ܘarrange، ܝܥܢܝ ܩܕܡܬܐ ܫܡܥܚ ܗܘܐ ܪܒܐ ܙܡܪ̈ܝܬܐ، ܗܕܐ ܡܫܪܝܬܐ ܒܕܐܘܐ solo ܕܙܡܪܬܐ، ܒܣ ܫܡܥܬ ܗܘܐ ܠܗ ܝܕܥܝ ܙܡܪܬܐ ܘܡܫܪܬ ܙܡܪܐ ܡܢܗ. ܗܝ، ܒܣܡܐ ܓܢܘܟ. ܗܕܝܐ ܣܗܡܐ ܙܘܕܐ ܦܝܫܬܐ ܝܠܗ، ܝܥܢܝ ܪܒܐ ܫܡܥ ܠܢ ܒܬܪ ܙܝܕܐ social media ܘܐܢܐ ܘܫܡܥ ܠܢ تركي وغربي ܘܐܢܐ ܪܒܐ ܩܡ ܫܡܥܚ ܠܢ. ܟܠ ܕܝ ܡܪ YouTube ܟܠ ܡܢܕܝ ܕܒܥܝܬ ܡܨܬ ܫܡܥܬ ܗܕܝܐ. ܦܐ ܪܒܐ ܫܩܠܐ ܝܠܗ ܠܐܘܪܚܐ ܕܐܢܝ ܐܚܪ̈ܢܐ. ܐܘܪܚܐ مثلاً ܬܘܪܟܝܐ. على style تركي ܡܚܝ ܠܗ ܙܡܪܬܐ، ܡܚܝ ܠܗ نفس الstyle. ܝܢ كردي، ܝܢ عربي. ܦܐ ܐܘ ܡܢܕܝ ܩܕܡܬܐ ܠܝܬ ܗܘܐ. ܡܐܟ ܕܐܡܪܢ، ܐܢܐ ܟܠ آلات، ܟܠ آلة ܒܥܝܬ ܡܚܝܬ ܗܘܐ ܠܗ، ܡܚܝܬ ܗܘܐ ܠܗ ܒܓܢܗ ܕܝܗ. ܗܕܝܐ ܩܡ ܓܘ keyboard ܝܠܗ ܘlaptop ܝܠܗ، ܓܘ ܒܝܬܐ computer ܡܨܬ ܥܒܕܬ ܠܘܟ برمجة ܙܡܪܬܐ، ܐܢ ܗܘܐ ܠܗ ܐܢܫܐ ܚܕܟܡܐ معلومات الarrange، برنامج ܡܨܠܬ ܘܡܨܠܬ ܡܬܬ إيقاع ܡܐܟ ܕܒܥܝܬ ܘܥܒܕܬ ܙܡܪܬܐ ܗܪ ܓܘ ܒܝܬܐ ܕܪܝ ܠܗ ܓܘ Facebook. ܪܒܐ ܝܠܗ ܦܝܫܬܐ ܣܢܝ. ܦܐ ܐܝܐ ܣܢܝ، ܐܝܐ ܣܢܝܘܬܐ، استسهال. ܐܝܐ ܣܢܝܘܬܐ ܠܐ ܝܠܗ ܝܗܒܐ ܚܕ ܛܝܡܐ. ܕܝܠܗ استسهال. ܠܐ، ܚܕ ܛܝܡܐ ܠܐ ܝܠܗ ܝܗܒܐ ܠܗ. ܦܐ ܐܢܐ ܐܘ ܡܢܕܝ ܚܙܝܢ different. ܐܝܢܐ ܐܦ ܗܕܝܐ ܡܨܚ ܕܥܒܕܚ ܠܗ ܐܢ ܡܢܕܝܢ̈ܐ ܕܝܗܘܐ ܥܒܕܝ ܗܘܐ ܠܗ ܩܕܡܬܐ. ܒܥܝܐ ܡܨܐ. ܒܥܝܐ ܡܨܐ. ܬܡܢ ܡܢܘܟ ܕܝ ܪܒܐ ܙܚܡܬ ܝܠܗ ܗܡܢܐ. ܒܠܟܐ ܕܐܓܗ ܠܐ ܨܪܦܝ ܗܘܐ ܪܒܐ، ܒܠܟܐ ܕܠܐ ܝܕܥܢ، ܠܐ ܐܚܪܢܐ ܓܘ زمن ܕܝܗ. ܒܠܟܐ ܕܠܐ ܦܪܝ ܗܘܐ ܪܒܐ. ܐܚܪܢܐ ܐܓܪܐ ܘܦܪܬܐ ܗܪ ܐܝܬ ܗܘܐ، وحسب قيمة ܙܘܙ̈ܐ ܕܗܘ ܙܒܢܐ. ܕܗܘ ܙܒܢܐ. ܐܝܢܐ ܗܕܝܐ ܠܐ، ܐܢ ܡܝܬ ܠܢ ܟܠ ܡܢܕܝܢ̈ܐ ܓܘ ܚܕ ܙܡܝܪܬܐ ܒܠܟܐ ܬܣܩܠܚ 3000، 4000 ܕܘܠܪ̈ܐ. ܟܠ ܙܡܝܪܬܐ، ܘܒܘܫ ܙܘܕܐ، ܐܝ ما عدا video clip، ما عدا ܬܝܡܢ ܘܚܕ ܡܢܕܝ ܐܚܪܢܐ. ܦܬܡܘܢܐ ܡܪܐ ܐܝܬ ܪܒܐ ܙܡܪ̈ܐ ܝܕܥܢ ܪܒܐ، ܝܥܢܝ، ܥܠܝܡ̈ܐ ܩܠܐ ܒܣܝܡܐ، ܐܝܢܐ ܐܝ ܡܨܝܬܐ ܠܝܬ ܠܗ. ܪܒܐ ܨܦܝܝ. ܐܢܐ ܗܪ ܒܥܝܢ ܦܝܫܢ ܓܘ ܕܐܘܐ ܣܪܢܐ، ܓܘ ܕܐܘܐ محور، ܝܠܗ ܒܣܝܡܐ، ܒܣܡܝ ܝܠܗ ܕܣܘܘܕܢ ܗܘܐ ܓܘܗ ܕܝܗ. ܐܝܬܢ ܚܕ ܬܩܝܠܘܬܐ، معادلة. ܚܙܚ ܐܝܬ ܠܗ ܦܘܪܫܘܢܝܐ ܟܣ ܡܝܩܪܘܬܘܟ ܝܢ ܠܐ. ܒܥܕܢܐ ܕܐܡܢܐ ܕܙܒܢܐ ܫܦܝܪܐ ܕܒܐܡܪܐ ܝܘܚ، ܫܡܥܬ ܗܘܐ ܚܕ ܙܡܝܪܬܐ ܡܢ ܫܘܪܝܐ ܕܝܗ، ܬܙܐ ܡܫܪܐ ܗܘܐ ܣܘܠ ܐܝܟ ܕܒܐܡܪܐ ܕܐܡܪܬ ܗܘܐ ܐܝܐ ܦܠܢ ܙܡܝܪܬܐ ܝܠܗ. ܐܕܝܘܡ ܝܘܡܐ ܐܢ ܫܡܥܬ ܕܫܘܪܝܐ ܕܚܕ ܙܡܝܪܬܐ ܐܡܪܐ ܝܘܬ ܐܘܐ ܦܠܢ ܙܡܪܐ ܝܠܗ. كمعادلة ܒܥܝܬ ܥܒܕܢ، ܝܥܢܝ، ܐܝܟܐ ܒܫ ܝܕܥܢ ܘܐܢܕܝ. ܐܝܐ ܐܝܬ ܠܗ تأثير، ܐܝܐ ܐܝܒܗ ܚܕ ܡܢܕܝ إنه ܗܘ ܙܒܢܐ فعلا ܙܡܝܪ̈ܝܬܐ ܒܘܫ ܫܩܘܪܐ ܝܗܘܐ ܠო طبيعي ܝܠܗ؟ ܝܥܢܝ، ܐܝܓܗ ܫܡܥܬ ܗܘܐ ܙܡܝܪܬܐ ܐܡܪܬ ܗܘܐ هذه الأغنية الفلانية، ܗܕܝܐ ܫܡܥܬ ܚܕ ܙܡܝܪܬܐ ܐܡܪܬ هذا المغني الفلان، المطرب الفلان. ܐܝܐ، okay. ܦܝܫ ܠܗ ܫܡܢ̈ܐ ܒܘܫ ܙܘܕܐ ܡܢ عمل ܒܓܢܗ، ܘܕܥܪܢ ܘܐܡܪܢ ܥܡ ܐܝܩܪܝ ܩܐ ܟܠ ܚܕ ܒܪܘܝܐ، ܟܠ مبدع، تحية ܩܐ أكيد. ܚܕ ܓܗܐ ܚܕܐ ܕܥܪܢ ܐܡܪܢ إنه range ܕܗܘ ܙܒܢܐ، ܐܢܐ ܚܙܢܐ ܒܘܫ ܚܝܠܢܬܐ ܡܢ ܗܕܝܐ. ܝܥܢܝ ܪܒܐ ܒܘܫ ܚܝܠܢܬܐ ܡܢ ܗܕܝܐ. ܒܠܟܐ ܕܝܗ تكنولوجيا ܒܘܫ ܙܝܕ ܠܗ ܘܒܘܫ ܡܢܕܝ ܦܝܫ ܠܗ سهل. ܐܝܢܐ ܡܐܟ ܩܕܡܬܐ ܝܥܢܝ، ܘܩܕܡܬܐ ܬܡܐ ܬܐܙܚ ܪܚܩܐ، ܐܘܡ ܟܠܬܘܡ، ܐܢܐ music ܕܝܗ ܦܠܓܐ ܣܥܬ، عبد الحليم ܦܠܓܐ ܣܥܬ ܗܡ ܚܕ ܒܣ music. ܐܢܫ̈ܐ ܬܝܒܐ ܚܡܠܐ ܒܣ music. ܒܠܟܐ ܒܝܬ ܪܒܐ ܡܢ ܙܡܝܪ̈ܝܬܐ إعادة نفس السولو، ܚܕ ܓܗܐ ܚܕ ܬܢܝ ܠܗ. كمانات ܡܚܝ، ܚܕ ܓܗܐ ܚܕ ܬܢܝ ܠܗ ܘفلان ܐܚܪܢܐ. ܘܐܝܢܐ ܐܢܫ̈ܐ ܚܡܠܝ ܘܐܝܬ ܗܘܐ ܚܕ ܒܣܝܡܘܬܐ ܓܘ ܕܝܗ. ܗܕܝܐ ܙܡܝܪܬܐ ܕܝ ܒܠܟܐ ܐܢܫ̈ܐ ܠܐ ܡܚܘܒܐ ܗܕܟܐ ܡܢܕܝ ܠܐ ܝܕܥܝܢ. ܐܝܢܐ ܗܕܝܐ ܙܡܝܪܬܐ ܬܐܡܪ ܚܕ دقيقة، ܬܗܘܐ ܒܣ ܚܕ دقيقة، ܗܘܐ solo، music، ܫܪܝܬܐ ܕܙܡܝܪܬܐ، ܙܡܪܐ ܙܡܝܪܐ، ܒܩܠܒܝ ܠܗ. ܓܘ ܩܠܒܐ، ܗܐ، ܣܩܕܝ. ܒܝܢ ܟܪܝܬܐ ܝܠܗ ܘܝܠܗ زمن السرعة. ܐܦ ܐܝ ܪܒܐ ܐܦ ܡܢܕܝ ܝܢܐ. اختلاف ܪܒܐ ܓܘܪܐ ܐܝܬܢ ܡܢ زمن ܐܢܐ ܕ70 ܘܗܠ 98 ܘܡܢ ܓܘ زمن ܕܝܢ. ܪܒܐ ܨܦܝܝ. ܗܪ ܩܘܪܒܐ ܕܐܘܐ ܣܪܢܐ ܒܗܘܚ ܗܕܝܐ ܐܚܢܢ، ܟܠ ܚܕ ܓܓܠܐ ܓܘ ܚܝܘܬܐ، ܐܘ ܚܕ ܡܢܝܢܐ ܣܡܐ ܙܘܕܐ ܡܢ ܓܓܠ̈ܐ، مجالات ܓܘ ܚܝܘܬܐ. ܐܝܬܢ ܐܡܪܚ ܡܕܪܫܝܬܐ، ܘܐܝܓܗ ܕܐܡܪܐ ܡܕܪܫܬܐ، ܝܥܢܝ بالمعنى المجازي، ܝܥܢܝ ܠܐ ܒܢܝܢܐ مدرسة، وإنما ܓܘܢܐ، لون. ܝܥܢܝ ܗܕܝܐ ܐܝܟ ܛܘܦܣܐ، ܗܕܝܐ ܓܘܬܬܐ ܕܐܩܠܐ، ܐܬܠܝܛܘܬܐ ܕكرة القدم، ܐܝܬ ܡܕܪܫܝܬܐ ܓܘܗ ܚܕܟܡܐ ܐܬܪ̈ܘܬܐ ܦܪ̈ܝܫܐ، برازيل، إنجلترا، ألمانيا، ܫܪܟܐ. ܗܕܝܐ ܐܦ ܓܘ موسيقى، ܐܢܐ ܚܫܒܢ، ܐܝܬܢ ܚܕܟܡܐ ܡܕܪܫܝܬܐ، ܚܕܟܡܐ ܓܘܢ̈ܐ، ܐܝܪܢܝܐ، ܬܘܪܟܝܐ، ܝܘܢܢܝܐ، ܐܘܐ ܓܘܢܐ ܥܪܒܝܐ ܝܠܗ، ܗܘܠܗ مقامات ܡܒܝܘܢܐ ܝܠܗ، ܐܘܐ ܝܠܗ ܗܢܕܘܝܐ، موسيقى ܕܝܗ ܦܪܝܫܬܐ ܝܠܗ. ܐܚܢܢ ܐܝܟ ܥܡܐ ܣܘܪܝܝܐ ܕعراق ܘܐܢܐ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ، ܡܛܝܐ ܝܘܚ ܠܕܗܘ ܫܘܝܐ مستوى إنه ܕܗܘܐ ܠܢ ܚܕ موسيقى ܕܓܢܢ ܐܘ ܕܫܡܥ ܠܗ ܡܨܐ ܕܐܡܪ ܐܘܐ ܡܢ ܦܠܢ ܓܘܢܐ ܝܠܗ، ܡܢ ܦܠܢ ܐܘܡܬܐ ܝܠܗ؟ ܝܢ ܗܠܐ ܡܫܩܠܚ ܡܐܟܐ ܘܡܐܟܐ ܘܡܠܚܡܚ ܚܕܟܡܐ ܟܣܠܢܝ؟ ܐܢܐ ܟܒܪܝ ܕܝܝ، ܬܡܘܕܝ ܝܥܢܝ ܣܗܡܐ ܙܘܕܐ ܗܕܝܐ ܫܩܠܐ ܡܢ ܓܓܠ̈ܐ ܐܚܪ̈ܢܐ، ܡܢ ܝܥܢܝ ܫܘܦܢ̈ܐ ܝܠܗ ܐܚܪ̈ܢܐ، ܡܘܕܝ ܡܢ ܕܪ̈ܫܝܬܐ اعتراف إنه ܐܚܪ̈ܢܐ. ܫܩܠܚ ܡܢ ܓܒܢ̈ܐ ܐܚܪ̈ܢܐ. أكيد، ܫܩܠܝ. ܝܥܢܝ ܠܐ ܒܣ ܐܚܢܝ، ܒܠܟܐ ܣܗܡܐ ܐܦܢ ܐܡܘܬ̈ܐ ܐܚܪ̈ܢܐ، ܐܡܘܬ̈ܐ شعوب ܐܚܪ̈ܢܐ ܐܚܪ̈ܢܐ، ܫܩܠܝ. ܡܢ ܗܢܕܘܝܐ ܫܩܠܝ، ܡܢ ܝܘܢܢܝܐ ܫܩܠܝ، ܡܢ ܪܒܐ ܣܗܡܐ ܙܘܕܐ ܐܚܪ̈ܢܐ، ܬܘܪܟܝܐ. ܦܒܣ ܐܝ ܒܨܝܪܘܬܐ ܕܝܠܗ ܗܘܝܬܐ ܓܘܢ ܣܒܒ ܠܐ ܝܘܚ ܓܘ ܚܕ ܡܠܬ. ܐܢ ܗܘܐ ܗܘܐ ܠܢ ܚܕ ܫܘܦܐ ܕܓܢܢ، ܘܒܘ ܡܢܝܢܐ ܕܝܘܚ ܒܘܪܒܙܐ ܓܘ ܕܘܢܝܐ، أكيد ܗܘܐ ܗܘܐ ܠܢ ܡܕܪ̈ܫܝܬܐ ܕܚܠܩܚ ܠܗܘܢ ܚܕܬܐ. أكيد ܗܘܐ ܗܘܐ ܠܢ ܒܘܫ ܡܨܝܬܐ ܙܘܕܢܬܐ ܕܥܒܕܚ ܗܘܐ ܠܢ، ܒܘܫ ܗܘܐ ܗܘܐ ܠܢ ܐܡܢ̈ܐ ܩܡܝ ܗܘܘ musician ܗܡܝܢܐ. ܐܢ ܗܘܚ ܐܣܝܪ̈ܐ ܓܘ ܚܕ ܐܬܪܐ، ܗܘܐ ܗܘܐ ܠܢ ܐܬܪܐ ܘܦܝܫܐ ܟܠܢ ܠܐܟܐ. ܐܝܐ ܝܠܗ ܪܒܐ ܕܘܙ، ܐܝܐ ܝܠܗ ܪܒܐ ܕܘܙ. ܐܚܟܝ ܗܕܝܐ ܝܥܢܝ ܒܐܡܪܐ إنه ܠܐ ܝܘܚ ܡܛܝܐ ܠܕܗܘ ܫܘܝܐ ܕܗܘܐ ܠܢ ܓܘܢܐ ܕܓܢܢ، ܝܥܢܝ ܡܘܕܘܝܐ ܝܘܬ ܬܘܩܪ ܕܐܘܐ ܡܢܕܝ؟ ܐܢܐ ܐܡܪ، ܝܥܢܝ ܐܚܢܝ ܡܛܝܐ ܝܘܚ. ܝܥܢܝ ܐܝܬܠܢ ܓܘܢܐ ܕܓܢܢ. ܐܝܬܠܢ ܪܢܓܐ ܕܓܢܢ ܐܚܢܝ ܕܙܡܪܚ ܠܗ. ܐܝܢܐ ܐܝ ܒܪܒܙܬܐ ܕܝܘܚ ܒܘܪܒܙܐ ܓܘ ܕܘܢܝܐ، ܡܢܕܪܫ ܐܝܬܠܗ تأثير. ܡܢܕܪܫ ܐܝܬܠܗ تأثير ܒܘ ܡܢܕܝ. ܦܠܐ ܡܒܝܢܐ ܠܗ ܫܘܦܢ ܠܐܟܐ. ܦܓܗ ܕܝܢ ܚܫܐ ܐܢܐ ܚܝܐ ܓܘ ܚܕ ܐܬܪܐ ܐܚܪܢܐ ܝܢ ܓܘ ܚܕ ܫܘܦܐ ܐܚܪܢܐ، ثقافة ܐܚܪܢܐ ܬܡܐ، ܚܕ ܡܢܝ ܒܥܝܢ ܕܥܒܕܢ ܚܕ ܡܢܕܝ ܒܠܟܐ ܕܥܒܕܢ على style ܩܘܪܒܐ ܐܠܗܐ. ܝܥܢܝ ܐܚܢܝ ܗܕܝܐ ܫܒܒܐ ܒܠܟܐ ܐܢܐ ܬܘܪܟܝܐ ܝܠܗ ܩܘܪܒܐ ܐܠܢ ܠܐܟܐ. ܪܒܐ ܡܢ ܙܡܪ̈ܝܬܐ ܕܝܗ ܡܫܘܚܠܦܐ ܝܠܗ music ܕܝܗ ܦܝܫܐ ܝܠܗ، ܫܡܥܬ ܠܗ ܓܘ ܕܐܡܪܬ ܬܘܪܟܝܐ ܝܠܗ، ܚܪܬܐ ܒܕܪܐ ܙܡܪ ܣܘܪܬ. ܒܠܟܐ ܕܐܚܢܝ ܚ ܡܪܚܘܩܐ ܠܗ ܓܢܢ ܡܢ ܕܗܘ ܡܢܕܝ، ܐܚܢܝ ܡܕܪܫܬܐ ܕܝܢ ܝܠܗ. ܐܢܝ ܝܠܗ ܫܩܝܠܐ ܡܢܢ. ܐܝܐ ܕܘܙ ܝܠܗ، ܐܝܐ ܫܪܪܐ ܝܠܗ. ܐܝܬܢ ܐܡܘ̈ܬܐ، ܐܝܬܢ ܟܢܘܫܝܐ مجتمع ܐܚܪܢܐ ܫܩܝܠܐ ܝܠܗ ܡܢܢ. ܐܚܟܝ ܐܢܐ ܡܢܕܪܫ ܕܥܪܢ ܐܡܪܢ ܪܥܝܢܝ ܝܠܗ ܟܪܥܝܢܐ ܦܪܨܘܦܝܐ، ܒܪܝܢܬܐ ܝܠܗ ܕܠܐ ܗܘܐ ܫܪܪܐ، ܠܐ ܗܘܐ ܬܪܝܨܐ، إنه ܘܫ ܠܐ ܝܘܚ ܡܛܝܐ ܠܕܐܘܐ ܫܘܝܐ، ܐܦܢ ܐܝܬܠܢ ܚܕܟܡܐ ܪܘܫܡܐ علامات. ܐܝܟ ܛܘܦܣܐ، ܗܕܝܐ ܓܘ ܥܡܐ ܕܝܢ ܐܚܢܢ، ܛܠܒܬ ܡܢܝ ܫܡܢ̈ܐ ܕܡܚܘܪ̈ܐ ܡܫܡܗ̈ܐ ܘܝܕܝܥ̈ܐ، شعراء وكتاب أغاني، ܗܕܝܐ ܡܢܢ ܠܗܘܢ ܚܕ 10، 20، 30، ܗܪ ܕܠܐ ܬܚܡܢܬܐ. ܛܠܒܬ ܡܢܝ ܐܟܕܝܡܝ̈ܐ ܐܝܬܠܢ ܒܥܣܪ̈ܝܐ ܘܐܡܝ̈ܐ، ܛܠܒܬ ܡܢܝ ܟܬܘܒ̈ܐ ܐܝܬܠܢ ܒܥܣܪ̈ܝܐ ܘܐܡܝ̈ܐ، ܛܠܒܬ ܡܢܝ ܡܠܫܢܢ̈ܐ، لغويين، ܒܨܘܝ̈ܐ، باحثين، ܙܡܪ̈ܐ، ܡܡܬܠܢ̈ܐ، ܥܣܪ̈ܝܐ ܘܐܡܝ̈ܐ. ܬܚܪܢ ܠܘܟ ܗܕܝܐ. ܐܝܢܐ ܐܢܐ ܒܛܠܒܢ ܡܢܘܟ ܡܘܣܝܩܪ̈ܐ. ܟܡܐ ܡܨܬ ܬܚܪܬ؟ ܡܘܣܝܩܪ̈ܐ ܝܥܢܝ ܡܘܣܝܩܪ ܠܐ ܐܚܟܝ عازف، ܡܘܣܝܩܪ، ܝܥܢܝ ملحن، ܘܝܕܥ بحوث، ܘܝܕܥ دراسات، ܡܘܬܒܐ ܚܕܟܡܐ قربة من سيمفونيات، ܡܘܣܝܩܪ. ܕܐܟܝ ܕܝܠܗ ܐܡܪܚ ܓܘ ܡܪܕܘܬܐ ܥܪܒܝܬܐ محمد عبد الوهاب ܐܝܟ ܛܘܦܣܐ. ܓܘ ܥܡܐ ܕܝܢܝ، ܟܡܐ ܫܡܢ̈ܐ ܡܨܚ ܬܚܪܚ؟ ܚܕ ܚܡܫܐ؟ ܠܝܬܢ. ܚܕ 10، ܝܥܢܝ ܥܡ ܐܝܩܪܐ ܐܢ ܐܝܬܢ ܒܠܟܐ ܫܡܢ̈ܐ، ܐܢܐ ܐܘܐ ܝܘܢ ܢܝܫܐ ܡܢ ܒܘܩܪܐ ܕܝܝ. ܗܕܝܐ ܘܒܚܝܠܐ ܕܐܠܗܐ ܡܛܚ. ܕܘܙ ܐܝܬܢ ܥܣܩܘܬܐ ܕܐܟܝ ܕܐܡܪܘܟ ܐܝܐ ܒܪܒܙܬܐ ܕܝܢܝ، ܠܝܬܠܢ ܚܕ ܫܘܦܐ ܕܓܢܢ، ܐܢܐ فعلا ܝܠܗ عوامل مؤثرة. ܐܝܢܐ ܒܚܝܠܐ ܕܐܠܗܐ ܡܛܚ. ܒܚܝܠܐ ܕܐܠܗܐ ܩܡܘ ܠܐ. ܘܕܐܟܝ ܕܝܘܚ ܕܐܝܐ ܡܛܝܐ ܢܝܚܐ ܡܢܝܚܐ ܠܚܬܡܬܐ ܕܐܗܐ ܚܠܩܬܐ، ܗܐ، ܝܥܢܝ ܡܢ ܐܡܢܐ ܝܠܗ ܚܕ ܓܓܠܐ ܪܒܐ ܒܣܝܡܐ ܘܫܦܝܪܐ ܘܡܝܩܪܐ. الفن ܝܥܢܝ مجال سامٍ ܚܘܫ ܐܡܪܚ ܒܥܪܒܝܐ. ܡܘܕܝ ܗܘܐ ܢܝܫܐ ܕܝܘܟ ܐܝܓܗ ܕܙܠ ܠܘܟ ܒܕܐܝܐ ܐܘܪܚܐ؟ ܐܝܬ ܗܘܐ ܠܘܟ ܚܕ ܢܝܫܐ ܥܠܝܐ، هدف، ܝܢ ܚܕ ܐܓܪܬܐ، رسالة ܕܒܥܝܬ ܡܡܛܬ ܗܘܐ ܠܗ؟ ܐܢܐ ܗܡܫܐ ܢܝܫܝ ܝܗܘܐ إنه ܡܡܛܢ ܠܫܢܐ ܕܓܢܝ. ܠܫܢܐ ܝܡܝܐ؟ ܗܐ، ܠܫܢܐ ܕܓܢܢ ܩܐ ܟܠܗ ܕܘܢܝܐ. ܐܝܡܢ ܕܥܒܝܕ ܠܝ ܦܠܚ، ܐܝܡܢ ܡܫܘܪܐ ܠܝ ܦܠܚܐ ܙܡܪ̈ܝܬܐ ܡܨܠܘܝܐ ܘܚܙܐ ܠܝ تقبل ܡܢ ܐܢܫ̈ܐ ܨܦܝܝ، ܟܡܢܝ ܪܒܐ ܨܦܝܝ ܘܪܒܐ ܡܘܚܒ ܠܗܘܢ ܙܡܪ̈ܝܬܝ. أكيد ܗܘܐ ܠܗ ܚܕ دافع ܠܝ ܓܪܓ ܠܐ ܟܠܢ. ܐܝܬ ܠܝ ܐܘ ܦܝܫܠܗ ܠܘܟ، ܕܐܟܝ ܐܡܪܢ، ܡܚ واجب. ܐܝܬ ܠܘܟ ܐܢܫ̈ܐ ܗܘܠܗ ܛܠܒܐ ܡܢܘܟ، ܝܢ ܣܦܪܐ ܡܢܘܟ، ܡܡܛܬ ܚܕ ܡܢܕܝ ܐܚܪܢܐ. والتزام. ܐܘ ܦܝܫܠܗ ܗܘ ܡܢܕܝ، ܟܙܡܪܐ ܟܣܠܝ ܗܘ ܡܢܕܝ ܝܠܗ. ܦܦܝܫܠܗ ܡܚ رسالة ܗܡ ܝܢܐ ܡܡܛܘܝܢ ܩܐ ܟܠ شعوب ܩܕ ܠܫܢܢ ܝܠܗ ܦܝܫܐ ܡܚ ܕܡܕܟܪܢ ܗܕܝܐ. ܐܘܐ هدف ܕܝܝ. ܐܘܐ ܝܠܗ ܚܕ ܢܝܫܐ ܪܒܐ ܛܒܐ، ܒܣܡܐ ܓܢܘܟ. ܒܣܝܡܐ. ܡܢܕܝ ܐܚܪܢܐ ܒܥܝܬ ܐܡܪܬ ܩܡ ܕܚܬܡܚ ܠܗ ܐܝܐ ܚܠܩܬܐ، ܐܝܟ ܕܐܡܪܚ ܚܕ ܡܡܠܠܐ ܐܚܪܝܐ؟ ܬܢܢ ܚܕܐ ܓܗܐ ܐܚܪܬܐ ܗܘܝܬܘܢ ܒܣܝܡ̈ܐ ܪܒܐ ܩܕ ܫܬܐܣܬܘܢ ܩܐ ܕܝܝ ܕܗܘܝܢ ܐܪܚܐ ܓܘ ܐܬܝܪܝܬܐ ܕܥܝܪܩܝܬܐ ܣܘܪܝܝܬܐ. ܪܒܐ ܚܡܠܝ ܒܗܡܙܡܬܐ ܕܘܙܘܬܐ. ܣܢܝܩܐ ܝܘܚ ܗܘܐ ܕܚܕ ܡܢܕܝ ܡܨܘܕܚ ܗܘܐ، ܒܠܟܐ ܐܝܬ ܪܒܐ ܡܢ نقاط، ܝܥܢܝ ܓܪܓ ܐܢܐ ܚܕ ܒܣܗܡܐ ܕܓܢܝ ܓܪܓ ܦܠܚܢ ܠܗܘܢ. ܗܘܝܬܘܢ ܒܣܝܡ̈ܐ ܪܒܐ ܛܢܢ. ܐܝܩܪܐ ܩܐܠܢ ܝܠܗ ܥܙܝܙܐ، ܐܦ ܐܢܬ ܒܣܝܡܐ ܪܒܐ. ܐܢܐ ܐܦ ܓܘ ܚܬܡܬܐ ܒܐܡܪܢ ܠܗ، ܝܥܢܝ ܢܝܫܐ ܝܠܗ ܡܢ ܡܣܬܩܒܠܬܐ ܕܡܝܩܪܘܬܘܟ ܘܚܕ ܡܢܝܢܐ ܐܚܪܢܐ ܡܢ ܐܡܢ̈ܐ ܥܠܝܡ̈ܐ. ܡܢܕܝ ܩܕܡܝܐ، ܕܐܝܬܘܢ ܚܕܟܡܐ ܐܢܫ̈ܐ ܡܪܐ ܕܚܕ ܐܡܢܐ ܒܣܝܡܐ، ܩܠܐ ܒܣܝܡܐ، ܙܡܪ̈ܝܬܐ ܒܣܝܡ̈ܐ، ܡܨܐ ܠܘܟܘܢ ܫܩܠܝܬܘܢ ܫܘܦܐ ܓܘ ܡܫܛܚܐ ܕܙܡܪܐ، ܓܘ ساحة الغنائية ܘܐܦ ܟܣ ܐܢܫ̈ܐ. ܡܢܕܝ ܕܬܪܝ ܝܠܗ ܝܗܒܠܬܐ ܕܦܪܣܬ ܩܐ ܥܠܝܡ̈ܐ. ܝܥܢܝ ܐܢܐ ܐܡܝܪܢ ܐܦ ܩܐ ܚܙܝܢ̈ܐ ܡܝܩܪ̈ܐ ܐܡܝܪܢ، ܒܝܠ ܟܠ ܥܕܢܐ ܘܥܕܢܐ ܓܪܓ ܗܘܐ ܠܢ ܚܕ ܦܪܣܬ ܩܐ ܥܠܝܡ̈ܐ ܓܘ ܟܠܗ ܓܓܠܐ ܕܝܠܗ ܗܘܝܐ، ܓܘ ܟܠܗ مجالات. ܣܒܒ ܥܠܝܡ̈ܐ ܐܠܝܗܝ ܝܠܗ ܬܟܠܬܐ، الاعتماد ܓܘ قائم ܘܓܘ ܕܥܬܝܕ. ܦܡܢ ܕܐܘܐ ܓܒܐ ܡܚܘܒܢ إنه ܚܕ ܡܢܝܢܐ ܡܢ ܐܡܢ̈ܐ ܘܓܘ ܓܓܠܐ ܐܚܪܢܐ ܒܪܝܢܬܐ ܝܠܗ ܕܗܘܝܐ ܥܠܝܡ̈ܐ، شباب، ܩܕ نسلط الضوء ܐܝܟ ܕܐܡܪܝ ܥܠ ܡܢܕܝ ܕܐܝܬܠܗܘܢ، ܫܡܥܚ ܡܢܗ ܐܦ ܐܢܝ ܡܘ ܐܝܬܠܗܘܢ، ܣܒܒ ܝܠܗ ܚܕ ܣܗܡܐ، ܚܕ شريحة ܪܒܐ ܐܢܢܩܝܬܐ. ܣܘܕܐ ܒܣܝܡܐ ܝܗܘܐ ܪܒܐ، ܚܡܠܢܝ ܒܪܥܝܢܐ ܕܡܩܪܒܝ ܠܘܟ ܘܐܝܬܠܢ ܐܝܩܪܐ ܘܗܘܝܬ ܒܣܝܡܐ ܪܒܐ. ܐܡܢܐ ܡܝܩܪܐ ܣܬܝܦܢ ܣܝܡܘܢ. ܒܣܝܡܐ ܪܒܐ. ܥܙܝܙܐ. ܚܙܝܢ̈ܐ ܡܝܩܪ̈ܐ، ܣܒܪܢ ܝܠܗ ܕܡܘܣܘܐ ܠܢ ܚܝܠܘܟܘܢ ܒܕܐܗܐ ܚܠܩܬܐ ܕܓܒܝ ܝܗܘܐ ܒܣܡܬܐ ܥܡ ܐܡܢܐ ܡܝܩܪܐ ܘܙܡܪܐ ܥܠܝܡܐ ܣܬܝܦܢ ܣܝܡܘܢ. ܒܗܘܐ ܠܢ ܚܕܟܡܐ ܚܠܩܝܬ̈ܐ ܐܚܪ̈ܢܐ ܡܢ ܐܡܢ̈ܐ ܥܠܝܡ̈ܐ، شباب، ܩܕ ܝܗܒܚ ܠܗܘܢ ܦܪܣܬ ܐܦ ܐܢܝ ܕܡܚܙܝ ܡܢܕܝ ܕܐܝܬܠܗܘܢ. ܗܠ ܚܠܩܝܬ̈ܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.